ဒီကနေ့1368ခုနှစ်ဝါကောင်လဇန်73ရက်ပရမယယိတ်တာရကျင့်ပပြုလို့သောခန္ဓာဉာဏ်ရဝိပဿနာဝါတွင်အဋ္ဌဌာန်ဆေစကံဒုတိယပါရှေးရမြောသောနေ့နနခင်မှဖြင့်ဝိပဿနာအမြတ်တရားကိုမှတ်သားနာယူလျက်မပြတ်ပွားကဘာဝနာအလုပ်ကိုထာမဏေခါခါကျူးစွာပွားများအားထုတ်လျက်ရှိကြကုန်သောယောဂီပုဂ္ဂိုလ်သူတော်ဆဲသူတော်ကောင်းအပေါင်းတို့အားယနေ့နာနဲ့မှချီးမြှောက်ပိတကာလဟောကြားရမယ်လို့ပိတရားကတော်ခြင်းဓမ္မပရပါဠိတော်မေဃဝေယဟံ900တဝုထုမာလာလေနိဗ္ဗာန်ကိုသွားညာလိကာဆိုတဲ့အလုပိတရားကိုဟောကြားပြီးတကလာချင်းမြောက်ပါမယ်။ကောင်းပြီဒါဖြင့်ယခုဟောခံထားတဲ့နိဗ္ဗာန်ကိုသွားညာလိကာဆိုတဲ့အလုပိတရားမဟောကြားပြီးမဟောကြားမီရှိဝူးစွာရှိပဲငါရဲ့တတိပိပိတကားလာတိုက်တုံးပြီးပြောကြလူရကတော်ဖြင့်အလုံးသောယောဂီပေါင်းသူတော်ကောင်းတို့သူတော်ကောင်းတို့သည်ဒီချိန်ကြီးခါဒီနာရီမှဖြင့်မြတ်စွာဘုရားသခင်ကိုရောမြတ်ကြီးအားဓမ္မလူဓမ္မပฏิပတ်အကျင့်များဖြင့်ပူဇော်ရမယ်အရှင်ခါဖြစ်လေသောကြောင့်ပူဇော်ရမယ်အရှင်ခါရောက်နေသည့်အတွေ့နာကဟောတဲ့တရားကိုနာပြီးသကားလာညာငါခန္ဓာပဲလဲပြီးတော့ခန္ဓာ၅ပါးယုံနာ၂ပါးတို့ရဲ့အဖြစ်နဲ့အပျက်ကိုမြင်အောင်တရားနာရင်တရားလို့အထုကြပါတရားရှုကြပါမှတ်ကြပါကြိုးစားကြပါပွားများကြပါအထုကြပါလို့ရှိရင်းကလေးလေးနဲ့နဲ့သွေးပြီးတိုက်တွန်းတယ်ဆိုတာမှတ်ကြပါ။ကောင်းပြီ။ဒါပြန်ရှိဘဲကသတိပေးပြီးတော့တိုက်တွန်းခြင်းနာကတော့ပြန်တော့ပဲထားကြပါစို့။နောက်ပိုင်းမှာဟောမှာကနိဗ္ဗာန်ကိုတွားညာလေကဆိုတဲ့အလုပ်ပိတရားဟောပါမယ်လို့ဝန်ခံထားပါလေ။ဒီတော့မအောင်မတဲ့အမြင်နေတဲ့နိဗ္ဗာန်ဒုက္ခခတ်တဲ့ချုံရဲ့ယုတ်သိမ့်တဲ့နိဗ္ဗာန်1500သောကိလေသာအပူဓာတ်အလောင်းဓာတ်တို့ကင်းပြချုံရဲ့ယုတ်သိမ့်တဲ့နိဗ္ဗာန်ကြီးကိုလူချင်းရချင်းရောက်ချင်းအာယုပြည့်ရင်ရတဲ့ပုဂ္ဂိုလ်များဟာဉာဏ်လီကားနဲ့တည့်ရမယ်ဆိုတာမှိုက်ဉာဏ်လီကားနဲ့တည့်ရမယ်ဆိုတာမှတ်ကြသမားနိဗ္ဗာန်ကိုသွားလို့ရှိရင်ဉာဏ်လီကားနဲ့တည့်ရမယ်သုဝတိလို့ခေါ်တဲ့နတ်ပြည်ကိုသွားရင်လို့ရှိရင်တော့ကျင်ကံလှီကားနဲ့သွားရမယ်မှတ်တော့နိဗ္ဗာန်ကိုသွားခြင်းနဲ့ပုဂ္ဂိုလ်များသည်ညာလှီကားနဲ့တက်ပါသုဝတိလိုခေါ်တဲ့နတ်ပြည်ကိုသွားခြင်းနဲ့ပုဂ္ဂိုလ်များသည်ကံလှီကားနဲ့တက်ရပါလိမ့်မယ်ဗြဟ္မာပြည်ကိုသွားလူတဲ့ပုဂ္ဂိုလ်များရောက်လူတဲ့ပုဂ္ဂိုလ်များနေလူတဲ့ပုဂ္ဂိုလ်များသည်ဇံလှီကားနဲ့တက်ရတယ်လှီကား၃မျိုးပေါ့လေဉာဏ်လေးကားရဲ့ကံလေးကားရဲ့ဇံလေးကားရဲ့လို့ဒီကသုံးမျိုးရှိတဲ့အ ਨੇ ကယခုပြင်ယောဂီပေါင်းသူတော်ကောင်းတို့ရဲ့အဋ္ဌာဆယ်သခန်းနဲ့တရားဝင်ပြီးဝိပဿနာတရားတို့အားထုတ်နေကြတာကနိဗ္ဗာန်ကိုသွားခြင်းလို့ဖြစ်ပါလေနိဗ္ဗာန်ကိုသွားခြင်းသောယောဂီပုဂ္ဂိုလ်တွေဖြစ်နေတဲ့ဖြစ်နေသောကြောင့်ဉာဏ်လေးကားနဲ့တက်ရမယ်ဒါကြောင့်ဉာဏ်လေးကားနဲ့တက်ဖို့ယနေ့ဟောမလို့ယောဂီတွေဘယ်ကလာတဲ့ဆိုလို့ရှိရင်ဖြင့်ဓမ္မဗရပါဠိတော်မေဃဝေယဟံ900ရဲ့ဝုထုမလာရာကိုပြောမှာဖြစ်ပါရဲ့တဲ့။သတ်ရပါလို့ဘုံတော်ချုပ်ဆုံးကုံတော်အနန္တနဲ့ပြည့်စုံတော်မူတဲ့လူနာဥခိုက်ပူဇော်တတ်တဲ့သုံးလောကထောတာသတ်ပြည့်မြတ်စွာဘုရားလေးကိုယ်တော်မြတ်ကြီးသည်။သာဝတိပြည်မောစေတော်ရွှေကျောင်းတော်၌လေရီယဝတ္တမြတ်တာရှင်ပြုံးသရင်သုံးတော်မူစဉ်ခါဖြစ်တယ်ဆိုတာမှတ်ရမယ်မြတ်စွာဘုရားလေတော်မြတ်ကြီးသာဝတိပိစေရုံအကြောင်းမှာသရင်သုံးပြနေတဲ့အခါကြတော့ယဟန်900ကမြတ်စွာဘုရားထံမှာကမ္မထံတောင်းကမ္မထံယူပြီးတော့
တော်တဲ့ကိုသွားပြီးတကာလာမှာဒါလည်းယဟန်ငါရည်ဝိပဿနာတရားလို့ကျိုးစားအထုတ်ကြရသော်လည်းပဲမိမိတို့အလိုရှိသောအရဟတဖို့ဒီသောခရီးကိုအတိပိုင်ပဲမရောက်နိုင်ကြပဲဖြစ်နေတယ်။ယဟန်ငါရည်ဟန်ငါရည်တော်တဲ့သွားပြီးတရားလို့အထုတ်ကြရဲ့အထုတ်တဲ့ခါမှာသူတို့အလိုရှိတာကအာတော်ကိုခံရဟန်တာဖြစ်ခြင်းတော့လေ။ယဟန်နာဖြစ်အောင်အထုတ်ပင်အထုညာအထုလင်းစားအထုစေကမှုအထုညာတော်လည်းပဲယဟန်နာဖြစ်တော့မရော
ကျိုးစားကြကုန်သူကမ္မထံပြန်ပြီးတော့အသက်တောင်းတယ်။မြတ်စွာဘုရားထာမကမ္မထံအသက်ပြန်ယူကြအောင်ဆိုပြန်ယူကြကုန်သူအဲဒီလိုတိုင်ပြီးတကားလာမှာလာလေ။ရဟန်း900တိုးတဲ့ကကြွာလာပြီးတော့ဇေရဝံကြောင့်ရောက်ပြီဆိုကြသူရဲ့ပြု။ ရောက်တဲ့ခါကျတော့ဖျားတိကိုယ်တော်မြတ်ကြီးကအော်ဒီဟန်းလေအားငါဖျားဒီဘယ်ကမ္မထံကိုဟောရင်ဖြင့်တင့်လျော်လျောက်ပါမလဲလို့မြတ်စွာဘုရားဒီကိုယ်တော်မြတ်ကြီးကစင်ကျင်းတော်မူတယ်ဆိုတာမှတ်။ဒီဟန်းလေတော့တိုးတဲ့ကတဖန်ငါထံပြန်လာပြန်ပြီ။ဒီဟန်းလေကဘယ်ကမ္မထံပြန်တင့်လျော်လျောက်ပါမလဲ။ဘယ်ကမ္မထံကိုဟောလို့ရှိရင်ဒီဟန်းလေကပြန်တရားသူတရားမြတ်ရနိုင်ပါမလဲ။ အဲဒီလိုကြံစီပြီးတကားလာကြည့်လိုက်တယ်။ဒီဟန်းဒီဟာသတ္တပဖရာမြတ်စွာဘုရားကိုရောမြတ်ကြီးလက်ထက်တုန်းကလည်းဒီဟန်း900ရဟန်းမဖြစ်ခဲ့ဘူးလေ။ဒီဟန်း900ပဲသတ္တပဖရာရှင်လက်ထက်တုန်းကလည်းဒီဟန်း900ဖြစ်ခဲ့တယ်။အဲဒီတုန်းကလည်းဒီဟန်း900ဟာ အနိစ္စလက္ခဏဝိပဿနာတရားလို့ကိုတွင်တွင်ကြည်ကြည်ကျူးစာအထုတ်ခဲ့ဘူးကြဗုံးတယ်။ဟောအခုမှဟုတ်ပဲဘူး။ကတ္တပမြတ်စွာဘုရားတိကိုရမကြီးလက်ထက်တုန်းကကတ္တပမြတ်စွာဘုရားတိကိုရမကြီးကအနှစ်နှစ်တောင်းတက်တန်ရှိတော်မူပါလေ။အဲဒီအနှစ်နှစ်တောင်းလို့ကာလပါလုံးဒီဟန်း900ဟာအနိစ္စလက္ခဏပါလို့ ဝိပဿနာတရားလို့ကိုဖြင့်ကျူးစာအထုတ်ခဲ့ဘူးကြတယ်။အဲဒီရဲ့ဥပ္ပန္နိတ္တယကိုမြင်တော်မူသောကြောင့်မြတ်စွာဘုရားဒီကိုရောမြတ်ကြီးအပါ။ဩအိဟံဒီအာအနိစ္စလက္ခဏာပါသောဂါရတဂါရဖြင့်ဒီဟံလို့ဟောရရင်ဖြင့်တင့်လျော်မှာပဲလို့ဆုံးမြတ်ခြင်းချပြီးတော့ဒီဟံ900မြတ်စွာဘုရားဒီကိုရောမြတ်ကြီးအနိစ္စလက္ခဏာပါသော ခါရတခါရဖြစ်ဟန်ဒီကဟောကြားတော်မူတယ်ဆိုတာမှတ်ရမယ်။အနိစ္စလက္ခဏာပါသောခါရကသိကားရတယ်။သဗ္ဗေသင်္ခါရအနိစ္စယရာပညာယပတ္တတိအထနိဗ္ဗန္တေတိဒုက္ခေအေတံမေကောဝိတုဒ္ဓိယ။မြတ်စွာဘုရားကဒီခါရတပုတ်ဟောအဲ့ဒီဟန်။ သဗ္ဗေသင်္ခါရအနိစ္စယရာပညာယပတ္တတိအထနိဗ္ဗန္တေတိဒုက္ခေအေတံမေကောဝိတုဒ္ဓိယ။သစ္စာဘုရားကယဟန်ကိုဟောတယ်ဒီကရာလေး။သဗ္ဗေကျွေးမဲ့ဥဒ္ဒေါလုံးဆုံးကုန်သောသဗ္ဗေကာမယူပါအယူပါဘဝသုမတိညာဥဒ္ဒေါလုံးဆုံးကုန်သောသဗ္ဗတရာသဗ္ဗတရာမှတ်ထား။ သဗ္ဗေကျွေးမဲ့ဥဒ္ဒေါလုံးဆုံးကုန်သောသဗ္ဗေကာမယူပါအယူပါဟုဘဝသုံးပါးတင်ရဥဒ္ဒေါလုံးဆုံးကုန်သောသဗ္ဗတရာသုရကာမဘူယူပါဟုအယူပါဟုကာမဘူအယူပါဟုအယူပါဟုဘဝသုံးပါးမှာဖြစ်ပေခန္ဓာရရပေယုံနာနဲ့နေနေဒီခန္ဓာယုံနာဒီဒီကားလို့ဆိုလို့ရှိရင်ဖြင့်သင်္ခါရတရားတွေဖြစ်တာဖះဟောတော်မူပါသည်။ သဗ္ဗေကျွေးပေဥဒ္ဒေါလုံးဆုံးကုန်သောသဗ္ဗေကာမယူပါအာယူပါဘဝသုံးပါးဖြင့်ယောဒ္ဒေါလုံးဆုံးကုန်သောသင်္ခါရခန္ဓာ၅ပါးချုပ်ကြည့်တော့ယုံနာနှစ်ပါးဒုသောသင်္ခါရတရားတို့သည်ယောဂီတွေသင်္ခါရတရားဟောမလို့ပြုစိတ်သာသင်္ခါရတရားဆိုတာဘယ်အခေါ်ရလဲဆိုလို့ရှိရင်တော့ဖြင့်ဖြန့်ကြည့်တော့ခန္ဓာ၅ပါးကိုခေါ်ပါသည်။
ခန္ဓာ၅ပါးတူရပုံခြုံလိုက်ကျင့်လိုက်ပြန်တော့လေယုံနဲ့နာရှိပါသည်အဲ့ဒီယုံနာဓမ္မနဲ့ယုံနာဓမ္မတွေကသင်္ခါရတရားလို့ဆိုပါသည်ယုံဤခန္ဓာ၅ပါးယုံနာဓမ္မဆိုတာသင်္ခါရတရားလို့မှတ်လိုက်ကြသံမှာဘာကြောင့်လဲပြုပြင်လို့ပေါ်လာတဲ့ခန္ဓာ၅ပါးတွေပါဒူရပုံခြုံလိုက်ပြန်တော့ယုံနာဓမ္မပါယခုတရားဟောတရားနာနေသောပုဂ္ဂိုလ်များသန္တာမအမှန်ရှိတဲ့ခန္ဓာ၅ပါးဟာသင်္ခါရတရားပါ။ယုတ်ကြီး။ခင်ဗျားတို့ကျုပ်တို့ကသင်္ခါရတရားတွေပါလား။သင်္ခါရတရားဆိုတာစာအုပ်ထဲသွားမကြည့်နဲ့။ဩငါတို့ဒီပေးနေသင်္ခါရတရားတွေပါလား။သင်္ခါရတရားဆိုတော့ဘာ ਈ ရော။ခန္ဓာ၅ပါးတရားပေါင်းချင်းချုံလိုက်တော့ယုတ်နှစ်ပါးကိုသင်္ခါရတရားလို့ဆိုရပြန်သည်။ယုတ်ကြီး။ကိုယ်တရားဟောတရားနာနေတဲ့ခန္ဓာငါးပါးယုံနာနှစ်ပါးတွေဟာသင်္ခါရတရားတွေလို့သိတယ်သမ္မာသင်္ခါရခန္ဓာငါးပါးယုံနာနှစ်ပါးတို့သောသင်္ခါရတရားတို့သည်ဩပြုပြင်လို့ပေါ်လာတာဒီပါလားဘယ်သူကနေပြုပြင်တယ်ဆိုတော့ပရိစ္ဆာသမုပ္ပါနိနဲ့ဟောရမယ်ဆိုလို့ရှိရင်တော့ဖြင့်ဝိဇ္ဇာပစ္စယသင်္ခါရဝိဇ္ဇာပစ္စယသစ္စာလေးပါးမသိမှုအဝိဇ္ဇာဥသိအုပ်ချုပ်ခြင်းကြောင့်သင်္ခါရလူဝနဘဝပြုပြင်တာသောပုညာဝိသင်္ခါရလို့ခေါ်တဲ့သင်္ခါရတရားတို့သည်အတိတ်ဘဝတုန်းကလေခင်ဗျားတို့ကျုပ်တို့တဏ္ဍာမသစ္စာလေးပါးမသိတဲ့အဝိဇ္ဇာရှိတဲ့အဝိဇ္ဇာနဲ့အတူနေရတဲ့အဝိဇ္ဇာကိုပေါ်လုခဲ့ပြန်တယ်အဝိဇ္ဇာနဲ့ပေါ်ဖို့လုခဲ့ပြန်တယ်ခင်ဗျားတို့ကျုပ်တို့တဏ္ဍာမအဝိဇ္ဇာရှိတယ်အတိတ်တုန်းကခင်ဗျားတို့ကျုပ်တို့ဒီအဝိဇ္ဇာရှိခဲ့တဲ့ပုဂ္ဂိုလ်ကြီးဖြစ်ပါသည်အဝိဇ္ဇာရှိခဲ့တဲ့ပုဂ္ဂိုလ်တွေအဝိဇ္ဇာနဲ့အတူနေအဝိဇ္ဇာနဲ့ပေါင်းဖော်လုပ်ခဲ့ကြခြင်းကြောင့်ခင်ဗျားတို့ကျုပ်တို့ဒီကားလို့ဆိုရင်တိတ်ဘောကသစ္စာ၄ပါးမသိတာသိကြပါရဲ့။ဘာကြောင့်လဲဆိုတော့အဝိဇ္ဇာနဲ့ပေါင်းဖော်လုပ်ခဲ့ကြပြန်သည်။အဝိဇ္ဇာရှိသောကြောင့်အဝိဇ္ဇာနဲ့ပေါင်းဖော်လုပ်တဲ့ခင်ဗျားတို့ကျုပ်တို့ဒီအတိတ်တုန်းကအဝိဇ္ဇာရှိတဲ့ပုဂ္ဂိုလ်တွေဖြစ်သောကြောင့်သစ္စာမသိတဲ့ပုဂ္ဂိုလ်တွေဆိုတာသိကြပါသည်။ယောဂီအဝိဇ္ဇာရဲ့သစ္စာလေးပါးမသိတာအဝိဇ္ဇာခေါ်ပါလေအဲ့ဒီအဝိဇ္ဇာရှိခဲ့သောကြောင့်ယခုရထားတဲ့ခန္ဓာ၅ပါးအတိတ်တုန်းကဒီခန္ဓာ၅ပါးရရပရိသန္ဓေနေရမယ်ဥရမယ်နာရမယ်သိရမယ်ဆိုတာမသိတဲ့အတွက်ဩပရိသန္ဓေနေတဲ့ဒုက္ခသစ္စာဥရတဲ့ဒုက္ခသစ္စာနာရတဲ့ဒုက္ခသစ္စာသိရတဲ့ဒုက္ခသစ္စာပရိသန္ဓေဥနာသိဆိုတဲ့ဒုက္ခသစ္စာကြီးရလိမ့်မယ်ဆိုတာစင်စစ်ဤကအမှမသိခဲ့ပါမသိခဲ့တာကဒီကိုခေါ်လိုက်တော့အဝိဇ္ဇာခေါ်ပါလေအဲ့ဒီအဝိဇ္ဇာခင်ဗျားတို့ကျုပ်တို့ရဲ့တဏ္ဍာမရှိခဲ့တယ်ရှိခဲ့တယ်တူတူခဲ့တယ်ခင်ဗျားတို့ကျုပ်တို့တဏ္ဍာမအတူကိန်းခဲ့တဲ့အဝိဇ္ဇာရှိခဲ့ခြင်းကြောင့်လူဝနဘောကိုလူချင်းမာတယ်ဆိုတဲ့တဏှာကပေါ်လာပြန်သည်အဝိဇ္ဇာကဒုက္ခနာကိုချမ်းသာတယ်လို့ထင်အောင်ပြရပြန်သည်လူဝရရင်သူချမ်းသာရမယ်လို့အဝိဇ္ဇာကတစ်ဖက်ကလှည့်ပြန်သောကြောင့်တဏှာကလည်းကောင်းတယ်ထင်လို့ခြင်းခဲ့ပြန်သည်အဲ့တဏှာကလူချင်းတော့လူဝါရောက်ကြပုံညာဘိသင်္ခါရလို့ခေါ်တဲ့သင်္ခါရမင်းတို့လည်းဆက်မှာกว่าလို့တဏှာကခိုင်တဏှာမိစ္ဆာတဏှာဩဇာကိုတသဝေမတည်းမှဥထိပ်ပဲပန်းစင်ပြီးဒီကရလှုပ်ရတာကသင်္ခါရခေါ်ပါသည်အဝိဇ္ဇာကယခုရတဲ့ခန္ဓာကြီးကိုဒုက္ခသစ္စာလို့မသိအောင်ဖုံခဲ့ပြန်ပြီဖုံခဲ့တဲ့လူချမ်းသာနာချမ်းသာလို့ထင်အောင်ပြတော့ကြောင်းချမ်းသာတဲ့ထင်လို့ခြင်းနဲ့တဏှာကခိုင်တဲ့အတွက်သင်္ခါရကလှုပ်ခဲ့ကြပြန်သည်သင်္ခါရလုတ်ခဲ့တော့ပါဖြစ်လေသူတို့ပြောတော့အဝိဇ္ဇာပစ္စယသင်္ခါရအဝိဇ္ဇာပစ္စယသစ္စာလေးပါးမသိဘူးအဝိဇ္ဇာဥသိအုပ်ချုပ်ခြင်းကြောင့်သင်္ခါရလူဘဝနဘဝပြုပြင်တတ်သောသင်္ခါရတည်းအုပ်ပြင်းသန်းသည့်အတိတ်ဘဝကလုတ်ခဲ့ကြလေကိုယ်ကြီးဖြစ်ခဲ့ကြလေကိုယ်ကြီးအတိတ်တုန်းကအဝိဇ္ဇာသင်္ခါရကပြုပြင်လိုက်တာကိုဗျာပြုပြင်သောပိဿသဘောပါဏိနဲ့ဟောတော့နှစ်ကွယ်မှာဝိညာဉ်ဏယုတ္တလာယနာဖတ်တဝိညာဉ်လို့ခေါ်တဲ့ဝါယုပဲခန္ဓာဝိညာဉ်ခန္ဓာသိဉ္ဇခန္ဓာသင်္ခါရခန္ဓာဝိညာဉ်နဲ့ခန္ဓာလို့ခေါ်တဲ့ဒီခန္ဓာ၅ပါးဒုက္ခသစ္စာတရားတွေလက်ရှိကိုယ်ပိုင်ကိုယ်တိုင်ရထားကြပြန်သည်အဲ့ဒါအတိတ်တုန်းကဒီခန္ဓာရရင်ဒုက္ခသစ္စာရလိမ့်မယ်လို့မသိတော့အဝိဇ္ဇာကဖုံးတဲ့အတွက်ကောင်းတယ်တဲ့လူချင်းတဲ့တဏှာကခိုင်းသောကြောင့်သင်္ခါရဆိုတဲ့လူဘဝရောက်ကြကုသိုလ်လုပ်ခဲ့ပြန်ပြီကုသိုလ်လုပ်ခဲ့တယ်ကုလူလို့ခေါ်တဲ့ခန္ဓာ၅ပါးဒုက္ခသစ္စာတရားရထတာသိကြပါသည်ဒါပေမဲ့ခန္ဓာ၅ပါးဟာထာဝရဘုရားသရာပြည့်မှာအိန္ဒြာနေမနပါရမီသွားမှာဘိနေကရေသာနီအစရှိတဲ့နတ်ကြီးတွေကပန်ဆင်းလာအန်လာကပန်ဆင်းတာလားဟုတ်ပါဘူးလေ
ပုဂ္ဂိုလ်ရဖဲပုဂ္ဂိုလ်ကမှဖန်ဆင်းနာမဟုတ်ပါအလိုလိုမိုးဝကြလာတဲ့ခန္ဓာ၅ပါးရေမိုးပါမြည်တဲ့ကထွက်လာတဲ့ခန္ဓာ၅ပါးရေမဟုတ်ပါဥစ္စာမြတ်ပေါ်မဟုတ်ပါယောဂီခန္ဓာ၅ပါးဘာကြောင့်ပေါ်တယ်ဆိုတော့တိုးတိုးကျင်းကျင်းပုံမသွင်းလိုရင်းပြောတော့အဝိဇ္ဇာသင်္ခါရကတည်တုံလိုက်တာပါ အဝိဇ္ဇာသင်္ခါရပြုပြင်လိုက်တဲ့ခန္ဓာ၅ပါးကိုကြပဲဒါကြောင့်ဒီခန္ဓာ၅ပါးကိုသင်္ခါရတရားလို့မှတ်လိုက်စမ်းပါယောဂီတို့ဒါသဗ္ဗေသင်္ခါရဆိုတော့တလုံးကိုကြုံချက်ပြောနေတယ်ဗျာဒါပရိစ္ဆေသုံးပါးနည်းနဲ့အဝိဇ္ဇာသင်္ခါရအင်္ဂါ၅ပါးနဲ့ပြောတာလို့ဟောသုံးပါးနဲ့ပြောကြပါဦးဆိုဒီနေရာမှာသင်္ခါရ အဝိဇ္ဇာတဏှာဥပါဒာတုတော့ကိရိတ္တဝရှိတဲ့အတွက်သင်္ခါရကာမဘောအတူတော်ကာမဘောကိုလုခဲ့ခြင်းကြောင့်ဝေယနာယုတ်တာရဏဖတ်တာဝေနာဟုဆိုတော့နေ့ကွယ်အကျိုးတရားဝိပါကဝလိုခန္ဓာ၅ပါးတို့သည်နေ့ကွယ်မှာရှိတဲ့ဝေယနာယုတ်တာရဏဖတ်တာဝေနာလို့ခေါ်တဲ့အကျိုးတရားခန္ဓာ၅ပါးဝိပါကဝတ္တုသည်ဟောဝတ်လေနေရပါလား ကိလေသာကိုရှိသောကြောင့်ကာမဘောကိုလုခဲ့တယ်ရေယူခန္ဓာ၅ပါးဝိပါကကိုကြည့်ပြီးမလွဲမသွေဖြေပင်အားဖြုံးမြာကရဲ့ချရဲ့ပါဠိဉာဏ်ဒီခန္ဓာ၅ပါးရတာအဲ့ဒါအကျိုးတရားမလို့ဝိပါကဝို့လို့ခေါ်သည်ဟုတ်လေလားဗျအတိတ်တုန်းကကိလေသာကိုရှိတဲ့အတွက်ကာမဘောကိုလုခဲ့ပါသည်ကာမဘောလုခဲ့သောကြောင့်ဝိပါကကိုကြည့်မလွဲမသွေတိရိစ္ဆာယကိုဝင်ကိုယ်တိုင်ရထားကြပြန်သည်ဝိပါကကိုခန္ဓာ၅ပါး ဒီဝိပါကကိုခန္ဓာ၅ပါးဒီဝိပါကကိုဆိုတာသင်္ခါရတရားလို့ခေါ်ပါသည်။ဘာကြောင့်လဲ။ကိလေသာကိုရှိတဲ့အတွက်ကာမောကပြုလို့သောကြောင့်ပြုပြင်းတဲ့အတွက်ပေါ်လာတဲ့ခန္ဓာ၅ပါးဝိပါကဝတရားသည်သင်္ခါရတရားခေါ်သည်ရှင်းသွားပြီ။ဘာကြံလေတော့။အတိတ်ကပြုပြင်းတဲ့ဝိသသင်္ခါရ။ပြန်ကြည့်တဲ့ခါကျတော့ဝုနဲ့ဟောပြတော့ကိလေသာကိုကာမောကိုလုခဲ့ခြင်းကြောင့်ဝိပါကဝရပြန်သည်။အဲဒီစပြန်ကြည
ပြီးတော့အတေအကြောင်းချင်းရငါးပါးကပြုပြင်လို့ပေါ်လာတော့ဝိညာဉ်နာယောတလာယနာပတ်သက်ဝိညာဉ်ဥစွာတော့အကျိုးချင်းရငါးပါးခန္ဓာတရားခန္ဓာခန္ဓာငါးပါးသင်္ခါရတရားတို့ဒီပါပြောလေပရိသတ်သဘောပါလို့အတေအကြောင်းချင်းရငါးပါးကပြုပြင်လို့ပေါ်လာတော့ပြစ္ဆုတ်ပါအကျိုးချင်းရငါးပါးဒီသင်္ခါရတရားပါ အဲဒီကနေဝိနည်းဟောတော့ပြည်တော်ကာမဝုတ်ကလုခဲ့ခြင်းကြောင့်ဝိပါကဝုတ်လို့ခေါ်တဲ့ခန္ဓာ၅ပါးသင်္ခါရတရားတို့ဒီချုပ်ကြည့်တော့ဝိသတ်သင်္ခါရကပြည့်ပြည့်လို့ခန္ဓာ၅ပါးဒီလိုသင်္ခါရတရားတို့ဒီရှင်းသွားတယ်သင်္ခါရတရားဆိုတာပြည့်ပြည့်လို့ပေါ်လာတဲ့တရားပဲပြည့်ပြည့်လို့ပေါ်လာတာကဘာဒီပေါ်လာတဲ့ဆိုတော့ခန္ဓာ၅ပါးဒီပေါ်လာပြန်သည်ဒါရဲ့ ဒီခန္ဓာ၅ပါးထဲမှာယုတ်ခန္ဓာကတော့နံခန္ဓာက၄ပါးဖြစ်ပါသည်ယုတ်ရဲ့ခန္ဓာကယုတ်ခေါ်ပါသည်ဝေဒနာတင်ညာသင်္ခါရကစရတိတ်နံခန္ဓာခေါ်ပါသည်ဝိညာဉ်ကစိတ်နံဖြစ်ပါသည်အဲဒီတော့ယုတ်ခန္ဓာကတော့နံခန္ဓာက၄ပါးနံခန္ဓာပြန်ကြည့်တော့ဝေဒနာတင်ညာသင်္ခါရကစရတိတ်နံခေါ်သည်ဝိညာဉ်ဆိုတာကစိတ်နံခေါ်သည် စိတ်နာစရတိတ်နာတူရာပေါင်းသောနာခန္ဓာတစ်ပါးထားကြပါစို့ယောဂီခန္ဓာ၅ပါးတူရာပေါင်းခြင်းချုံးလိုက်ပြန်တော့ယုတ်နဲ့နာနဲ့ယုတ်ကြံတော့သည်ဒါဖြင့်ခင်ဗျားတို့အကျိုးရဲ့တဏ္ဍာမယခုတရားနာခြင်းနဲ့စိတ်ကနာတရားပါထောင်းထိုင်ပြီးတော့နာနေတာကယောက်ျားမိန်းမပုဂ္ဂိုလ်တတ္တဝါမဟုတ်ပါယုတ်တရားပါတရားနာနေတာဘယ်လိုတွေလဲဆိုတော့နာနဲ့ယုတ်နဲ့နာခေါ်ပါသည် ယုတ်မိပြီးတော့နာဖြစ်ရပြန်လေနာမိပြီးတော့ယုတ်ဖြစ်ရပြန်လေနာယုတ်မှာတပါးတခြားအဘူပါမှမရှိတော့ပါနာမရူပမတ္တတောဥဒ္ဒံအေညောတတ္တဝဟဘုလောဝဒီဝဝပြမဝ ပုဂ္ဂလောဝါပုဂ္ဂိုလ်ဆိုရလဲနတ်တိမရှိပါပုဂ္ဂိုလ်လည်းမရှိဘူးဒေဝဝါနတ်ဆိုရလဲနတ်တိမရှိပါဗြဟ္မဝါဗြဟ္မဆိုနတ်တိမရှိပါပါရှိနာနယုတ်ယုတ်နဲ့နာမဲရှိပါသည်အဲလိုသိတဲ့အတွက်နာမရူပပရိစ္ဆေဒညာရသွားသည်ယောဂီတွေယူဆိုင်တာနာနယုတ်ကြံတော့လေအဲ့ဒါသိတဲ့အတွက်နာမရူပပရိစ္ဆေဒညာတက်သွားပြီညာတက်အောင်ဟောလေ
ကျွန်တော်တို့နားထောင်ကောင်းအောင်ဟောနေတာမဟုတ်ဘူးညာသင်တက်ပြီနာမရူပပိစေတညာယာသွားပြီပြည့်စရာပရိက္ခဏညာတက်ကြပါအောင်ဆိုဒီနာနဲ့ရုပ်ဘုသူကဒီတော်လဲဆိုတာအကြောင်းကိုဆရာကြပါဆိုအဲ့ဒါဒီစားပြကြီးအထာခောနာမနိတယာယူပံဘုဒ္ဓတိယူပံနိတယာနာမဘုဒ္ဓတိအထာခောယခုတရားနာနေကြတာစင်စိတ်ဧကအမှန်ပြောရမယ်ဆိုလို့ရှိရင်တော့ဖြင့် ယူပံယုတ်ကိုနေတရားမိွေနာမနာတိဥပ္ပေသတိဖြစ်ယူပံယုတ်ကိုနာမနာယူပံယုတ်ကိုနေတရားမိွေနာမနာတိဥပ္ပေသတိဖြစ်နာမနာကိုနေတရားမိွေယူပံယုတ်တိဥပ္ပေသတိဖြစ်နာနဲ့ယုတ်ယုတ်တဲ့နာအချင်းချင်းမှီပြီးတော့တရားနာနေကြတာဟုတ်ဗျာဒါဟာအညာမြညာပစ္စည်းဆိုတာပဋ္ဌာန်းနည်းပြအချင်းချင်းမှီဖြစ်ဗျာ ယုတ်ကြီးတက်တက်လက်တရားနာဆုံးမှာဖြစ်နိုင်မနာကြီးတက်တက်လက်တရားနာဆုံးမှာဖြစ်နိုင်ပါယုတ်ကိုမိပြီးတော့နာတရားကတရားနာရဗျာသည်ဟုထိုင်ထောင်နေတာကယုတ်တရားခေါ်တယ်အဲ့ဒီယုတ်ကြီးတဲ့မှာဆိုရင်ဝိရဏသင်္ညာသင်္ခါရဝิญဉာဉ်လို့ခေါ်တယ်နာတရားတွေကမိကပ်ပြီးတော့တရားနာရဗျာသည်ဩတရားနာရတာငါမဟုတ်သူတော့မပါရောက်ကြမှာပုဂ္ဂိုလ်တတ္တဝါမရှိ လူနာပြမှာဆိုတာမဟုတ်ပါလားအသက်လိုက်ပြဆိုတာမရှိပါလားတေချာကြည့်တော့နာနဲ့ယုတ်ပါလားဆိုတာသိလိုက်သမ်းပါပြန်ကြည့်တော့ဒီနာယုတ်မှာလဲပြန်ကြည့်တော့နာမိပြီးတော့ယုတ်ဖြစ်နာငါအကြောင်းယုတ်ကယုတ်ခေါ်ပါသည်တရားနာလေးတော့မတရားနာခြင်းနဲ့နာငါတရားထောင်ထိုင်နေတဲ့ယုတ်ကိုမိဖြစ်တယ်နာငါအကြောင်းယုတ်ကအကျိုးပဲအကြောင်းကိုတည်သောကြောင့်ဝိသေသာဆင်းရဲယုတ်ကိုတည်သောကြောင့်ဒီဒီဆင်းတယ် အဲအကြောင်းကိုရှာတဲ့ပြည့်စရာပရိက္ခဏညာရသွားပြန်သည်ပြည့်စရာညာပြည့်စရာပရိက္ခဏညာပြည့်စရာဆိုတာအကြောင်းမှာပရိက္ခဆိုတာသိသိတဲ့ညာကသိတာအကြောင်းကိုသိသိပေးသိတဲ့ညာရသောကြောင့်ဝိသေသစာဆင်ပါသည်ဘုလို့ညာကြတာဒိဋ္ဌိနဲ့ဝိသေသစာဆင်ဟောနေတာလူတအစတဲ့ကဒိဋ္ဌိဝိသေသစာပြုတ်ဟောနေတရားဘူးပြည့်စီသွားမလို့မဟုတ်ဘူး သဗ္ဗေသင်္ခါရနိစ္စယရာပညာယပတ္တိအထနိဗ္ဗိန္တေတိဒုက္ခေအေတံမေဘောဝိတုလီယာအဲ့ဒီကြောင့်ဟောရမယ်တရားသဗ္ဗေကျွေးမဲ့ဥဒ္ဒေါလုံးဆုံးကုန်သောသဗ္ဗိစွာအလုံးစုံဘာမှမချမ်းဘူးကွာသဗ္ဗေကျွေးမဲ့ဥဒ္ဒေါလုံးဆုံးကုန်သောသဗ္ဗိတမ္မာယိပါအိပါဟုဘောဟာသုံးပါးထင်ကြဥဒ္ဒေါလုံးဆုံးကုန်သော သင်္ခါရခန္ဓာ၅ပါးချုပ်ကြည့်တော့ယုံနာနာပါလို့ခေါ်တဲ့သင်္ခါရတရားတို့သည်ဩတရားနာနေတာဘသူတွေလဲအောက်နေတယ်သင်္ခါရတရားတွေပါလားသင်္ခါရတရားဆိုတာစားတဲ့မှာကြည့်တာကြည့်တော့မမြင်ပါခန္ဓာမှာကြည့်တော့ရှင်းနေပြန်ပြီအခုတရားထိုင်နာနေတာသင်္ခါရတရားတွေပဲသင်္ခါရတရားလို့ဆိုပြီးအလုံးစုံလို့ထည့်သောကြောင့်ယုံလဲသင်္ခါရတရားနာလဲသင်္ခါရတရားကုသိုလ်လဲသင်္ခါရတရား အကုသိုလ်နဲ့သင်္ခါရတရားအဖျားကတလည်းသင်္ခါရတရားလို့ခေါ်ပါသည်အကုန်ရောပေါ်ရုပ်ကြီးသင်္ခါရတရားပါဆိုတော့ပြုပြင်လို့ပေါ်လာတဲ့တရားမှန်တယ်မြတ်သင်္ခါရတရားနိဗ္ဗာန်ကအသင်္ခါရတရားနိဗ္ဗာန်ကလွဲကျန်တာသင်္ခါရတရားသင်္ခါရတရားကြီးပဲမှတ်လိုက်နိဗ္ဗာန်ဒီဘသူမှပြုပြင်ထားတာမဟုတ်သဘာဝဓမ္မအဖြစ် အမြဲတမ်းရှိနေတဲ့နိဗ္ဗာန်ကိုတော့အတင်္ကတတရားအပြည့်စရာတရားအဲဒါကြောင့်နိဗ္ဗာန်မှတပါကျန်တဲ့တရားမှမြတ်တဲ့သင်္ခါရတရားပဲလို့မှတ်လိုက်တော့ယောဂီရှင်းသွားပြီနိဗ္ဗာန်ကအတင်္ကတတရားခေါ်ကျန်တာတွေကတော့အကုန်လုံးမဲ့ညာဘုံညာအကုန်လုံးပေါ်ပြန်တင်္ကတတရားတွေဒါမင်းယခုတရားထိုင်နေတဲ့ခန္ဓာ၅ပါးတင်္ကတတရားမှမှားလိုက်တာတွေ့တယ်အောင်ပါလိမ့်မယ် ကဲပြန်ကြည့်လားတရားနာနေမှာသင်္ခါရတရားတွေပေါ်နေတယ်အဲ့ဒါမျိုးဟောရမှာဗျာခုတရားနာနေတော့မှတရားထိုင်ပြီးတော့တရားနာနေရင်မှာယောဂီတွေခင်ဗျားတို့တဏ္ဍာမှာပူးတဲ့သဘောလေးပေါ်သလားအဲ့ဒီပူတာသင်္ခါရတရားပြီလို့မှတ်တာပါခဲ့လေတဲ့တော့အေးသွားတာအဲ့ဒီအေးသွားတာနဲ့သင်္ခါရတရားပြီလို့မှတ်လိုက်သမား သမတတ်တဲ့ပုဂ္ဂိုလ်တွေအတွက်ဘာမှအငယ်မရနေတဲ့ထုတ်သိမ်းရမတတ်တော့နိဗ္ဗာန်မရတော့ဘူးလို့အာမဟေပါနဲ့သမတတ်တဲ့ပုဂ္ဂိုလ်များအတွက်လက်တွေ့မျက်တွေ့ဒိဋ္ဌဟောနေပါလေဒါကြောင့်တရားနာတဲ့အခါမှာဆိုလို့ရှိရင်ဖြင့်အာယုန်တော်ကစိတ်မသွားဘဲနဲ့တမာရီအာကောင်းကောင်းညာထက်ထက်ဖြင့်ဟောတဲ့တရားအတွက်နှလုံးသွင်းနာလဲနာကြားကြသမှာမှတ်လဲမှတ်သားကြသမှာထောင်လဲထောင်ကြသမှာ
song le song cha cha sama tri bi tai to ne so la ma cha sama yong yi da bi pu la le tin kha ra be e twa le tin kha ra be kae yong ne pat ta da tin kha ra dia be de kae di yong ga ba yong di le so lo bdu ga ne pyu pye de so kan ye sit ye u lu ye ha ra ye yong dia ko pyu pye na a chang le ba si bdu ri le Kama Seda Uru Harosri Sadari Yubatamotana Ninawa. Ho, let Dandagara Yubatamotitama. She knew Damashiga Botare. Yodiago Pubina, John Levashi. Kaya Seye Udui Harai Yogi, Samadabi Madrado Madavo. Kansi Uru Harari, John Dia Levaga, Pubina, Yodiari Boradi. ဒီလေးပါးကပြည့်ပြည့်နဲ့ခမည်းတော်ကျုပ်တို့တမှာဘာယုတ်ဒီပေါ်လဲမြေလုံးယုတ်ရဲ့နာယုတ်ရဲ့နှာခေါင်းယုတ်ရဲ့တရားယုတ်ရဲ့ကိုယ်ယုတ်ရဲ့ဝမ်းထဲမှာရှိတဲ့ဟာရယဝုထုယုတ်ရဲ့ဒီယုတ်တွေဟာကံစိတ်ဥဒုအဟာရတို့အကြောင်းတရားလေးပါးကပြည့်ပြည့်လို့ပေါ်လာတဲ့ယုတ်တွေကြီးပဲလို့မှတ်တာဒါကြောင့်သင်္ခါရတရားလို့မှတ်လိုက်ဒါပြည့်ရဲ့ဝေဒနာတင်ညာသင်္ခါရဝိညာဉ်
อายุทวาระก็ปิเวณาสุดาหมายามเนี่ยอายุทวาระจองนันเตยาพอดีโยคีเมลงพื้นและเส้นเนี่ยเตเมนสิทธิ์พอดีเมนสิทธิ์พอดีสิทธิ์พอแล้วสิริสิทธิ์ก็ไม่จั่นท่ออูอตุรุปาตัวเวญญาณเนี่ยขันธ์ละขอได้สิทธิ์พอได้คําว่าวิญญาณเนี่ยขันธ์ละติญญะขันธ์ละติงขาระขันธ์ละปาปิดาสิทธิ์หลุเปล่าอย่างสิริสิทธิ์ก็ปาปิดาเลยอยู่ เอโกปาฏะเอกานิโรธานังขันธ์4บาตะคูว่าผิดเป็ดเนี่ยคําว่าตะบ้าเนี่ยไม่เป็ดอกုံเป็ดนังขันธ์4บาผิดนังขันธ์4บาผิดไปละนังขันธ์4บาพี่จานเนี่ยขันธ์3บาปาลวาทีชื่อๆนังขันธ์4บาก็ตัวอยู่เป็นแล้วอายุลวาระก็อยู่เป็นน่ะเมลงก็ทวาระอเป็งก็สิงก็อายุแก่หลุไปนี่นะบ่ เมลงก็ทวาระอเปญกาผู้นี้จองยาสิงก็อายุเอริอายุเนี่ยทวาระไต่ดอนังขันธ์4บ่พอยะเปียนทีถ้าเป็นนังขันธ์4ก็แลปิปิณโนปอดาแล้วตูแลติงขาระเตียบ่เปียแก่ရှင်းตัวยกิยุติยาเปียวลงปี้ตัววินนาไปจิได้ซ้ํามาเตียไถ่กาซะก็ไถ่ลูกก้องเนี่ยทุกขเวรณาลีบ่เปียเอริละติงขาระเตียเว้ยเปียบดุก็ปิปิณโน ผัสสะติเสยเวรณาผัสสะก็ปิปิณโนเวรณาบ่ราวูเปียถ้าจองเวรณาที่อโลโลปอราโมผัสสะก็ปิปิณโนปอราโลจองติงขาระเตียเวมัตตะชันตระตะโบธิปอราเปียนะติงขาระเตียเวนาระจินะไก่เตเคเตอ่องเนอิเนต้องเนตินเนเสยเรมคันนาขังเคเตทุกขเวรณาและติงขาระเตียเวตะคาระนี้จ้ะเตียแท้แล้วก้องดาแล้วบ่ก้องดาแล้วบ่ อัลลาห์ซะลวนเนี่ยไถ่นี่จะเปลี่ยนโดดเลยเวอุปัคขเวรณาโพธิไอ้นี่เวรณาก็เลยติงขาระเตียเวปัจจันติโยคีสิ้นซะแล้วติงขาระเตียสุดาสาอุเตหลั่นจิณีบ่รู้ชื่อมีน้องเป็นปัญญาชื่อดิไล่ไปโดดเมยณีบ่รู้เออแล้วยะหันตังฆาโรเนี่ยရှင်พระติงขาระเตียเบเตียแล้วไม่ย่องเทศะเปล่านี่ล่ะหมัดทาถ้าติงขาระเตียดิเอ้ เตียนนานี่ต้องมาเว้ยทมิ้นสาระเอ้อละติงขาระเตียเว้ยทมิ้นสาระหาโลภะขอดิยุโลภะสิทธิติงขาระเตียเว้ยหันจะดิยุทมิ้นสาระดิยะต้องชินะละติงขาระเตียจิจิจิงเงซุญญะละติงขาระเตียอ่ะติงขาระเตียดิญาละจิละนอกซุไอ้ไงดิละติงขาระเตียกုံนี่บี้บ่เปียบาเปียวจักหลุดีตรงติงขาระอีเปียวนี่ อกုံลงเป้แก่เมลงอ่ะเนียนล่ะเนียนน่ะแล้วติงขาระเตียจ้าระแล้วติงขาระเตียนักข้องก็นั่นสิบ่แล้วติงขาระเตียเตียก็ซ้าได้คําว่าซ้าสิบ่แล้วติงขาระเตียขันธ์กูก็มาตุ้ยถิได้คําว่านาระจินะไก่ตะแค่เลยสุดาแล้วติงขาระเตียตุ้ยถิได้สิทธิ์ดิมาเลยแม้แล้วอกုံติงขาระเตียเว้ยวานะก็หนีพี่တော့จั่นตุ้ยดิมโนทวาระเนี่ยธรรมอยู่เด้มโนทวาระสละสิทธิ์กูပြောล่ะ ธรรมายุสุราอกุไถ่เตียนานเนี่ยธรรมายุนี้ก็ပြောတာဟုတ်ဘူးธรรมายุสุราကယုံနာပဲခင်ဗျားတို့ကဒီမှာတရားထိုင်နေတယ်စိတ်ကစိတ်ကပဲတဲ့
ကာရကလူကတော့ငုတ်လို့ကြည်ထိုင်ပြီးတော့နေနေစိတ်ကအိမ်ပဲပြန်လှဲ့တယ်လို့တဲ့လိုက်တယ်တဲ့တဲ့တဲ့ခါကျတော့အိမ်ကိုအမှတ်ရတဲ့စိတ်ကလေးပေါ်ပြအလိုလိုပေါ်တာမဟုတ်ပါဘူးတဲ့ကြပြားလို့တဏ္ဍာမှာကြောက်လို့တဏ္ဍာမှာရှိတဲ့စိတ်ဒုသောမှန်ကဟောရွာတဲ့အရာတွေမြူတဲ့မှာရှိတဲ့ကိုယ်ရင်ပဲလှဲ့တယ်တော့အိမ်ပေါ်လာအဲ့ဒါနဲ့အိမ်မှတ်ရတဲ့ကြိယာတဲ့စိတ်ကိ
आयु द्वारा जो बोला रा मनोर रहमान जी का द्वारा ऐंगा आयु ऐंगा तम आयु में भी योग जीव है ऐंगा योग ऐरा तम आयु में सदा योग योग ना योग तम आयु में भी ऐरा जब समय जो चलो ताना मामा नोर द्वारा सुले सिक्का मानी दे टूरे भी मनोर द्वारा दिव्य दो मानी दे ที่มาจีบราดุขาเรามานี่กูขมิ้นรู้ยิ่งบักกะกะวิโดขมิ้นรู้อนาคตเล่อนาคตเล่เด็ดขมาดีบราดุขาเรามานี่เนี่ยเต้เรอายุมันเนี่ยยิ่งมันเนี่ยมาปวดอะไรปวดอะไรมีเอาไปเลยมีเอาไปแล้วชีเดออายุนี่ปวดอะไรชีไปเลยชีไปก็ชีเดออายุนี่ปวดมาเว้ยต้องไม่เล่เป็นต้องไม่ก็อายุนี่มันเด้มาปวดทั่วทุกเว้ยขมิ้นรู้จุดุตานะมามันเช่าเช่าเสียเนี่ย เมื่อเราจีมานาจีมานะของจีมาเลียจีมากูจีมาเสียจีมามันเช่าเช่าตาทารเอ็งยิ่งดูบ่อยใครมาเราจะดูยังสิ่งอะไรเว้ยป้าบัตรละสิ่งต่างๆสิ่งอันมันต่างจีเรียนต่างเส้นสิ่งพวกที่สิ่งหาพระราตุการะมันยิ่งดูเว้ยที่มันยิ่งอันนี้วิโรสิ่งจีมันยิ่งอันนี้เสด็จเสด็จมาทำไมอยู่โลกโคเรตารีทำไมดีมีดีไม่ดีแล้วดีได้ปอล ปวดอะไรขมิ้นรู้สิ่งอะไรไอ้มาตัวเองก็ตามมีเรื่องที่หูมันเล่ามันเนี่ยมาปวดอะไรเฮ้ยมันยิ่งเล่าอะไรมันยิ่งอะไรโหสิ่งที่หูมันตัวเบาหูอายุนี่เรื่องมันเด็กอยู่ยังไม่รู้ที่มาอายุกี่แล้วกูอากูมาเลยอันนี้วิโรหูยังกูลามีเรื่องมันเล่ยอยู่ยังกูมาสิ่งที่ตาเรื่องที่จะจ้องตาเรื่องขมิ้นรู้มันเนี่ยมาปวดเลยกูไอ้สาวเลยไอ้ที่ไอ้นี่ที่เล่าหูไอ้เนี่ยที่มันเล่าที่กับมันเล่หูมันตัว เสียเรื่องยามาเนี่ยเดี๋ยวเรามาอายุเด็กเท่าไหร่ตัวที่มาเลี้ยงตัวเออเราขึ้นมาแล้วก็เสียมันยิ่งมือเสียถ้วยเลยเสียบีเลยเสียบีตีมาบ่เสียสุดาตุนี่ตุบบ่เป็นตุนี่ตุบเปลี่ยนนะเบ้มามาตัวเสียก็มันยิ่งมือหรอหูยาวดีหรอฮะเสียหูยาวดีหรอตุยอบ่เสียสุดาวิญญาณเนี่ยขนาดโคตรอะไรเบ้มามาเปลี่ยวเบ้มามาสุ่ยที่เนี่ยบ่ที่เนี่ยเปลี่ยน สิ่งที่ถอยเลยท่าสิ่งที่กับบีเลยท่ามันบีบูอย่าสิ่งที่ตุนี่กันนี่ตุ้ยเศร้าเลยนี่อะไรเอ็มเอเลเอ็งโปเอ็งยี่โปละตาเรื่องมีดีเป็นเลตาเรื่องมีนาดีโปละลูกก็เราที่มาฮูดีปาดีขานเนี่ยปานเนี่ยเลเช่เมื่อลงมีเอริมาข้าสันไทยนี่เลยสิ่งมันยี่ก็เศร้าเลยเนี่ยข้าเจ้าเศร้าโปละเลยเก๋ยอยู่นี่ป้ามันลำเนี่ยรู้สิท่าอีจี เอร่าจังสิกาเบม่ามาตัวเป็นเนี่ยอายุสี่เดือนเป็นสิบมังอ่ะมันท้องอ่ะรวยเลยค่ะงูเทียนเนี่ยตะการก็หูต้องเนี่ยต้องมือตีเนี่ยมันตาเลยตัวพิเศษไอ้เจ้าโอ้ลูกมีงูเบี้ยอยู่เอร่ามันท้องรวยเลยเอร่าอยู่ยกอีกอายุมาอย่าท้าลูกดูเต็มยาต้องเนี่ยเล่นเนี่ยตีเนี่ยตีตัวเลยสนิทกิมมุนีตาเลยมือตีเลยไม่อยากงูเบี้ยอ่ะมันเลยอายุมีอ่ะมาอย่าเลยโอ้ อายุเดียวแล้วก็มาลียาเลยโอ้มาในจีเลยพยองเลยตะการก็เต็มไปหมดเลยไม่เลยไอ้ลูกที่ตัวเบี้ยปุ้ลุสินี่เลยอายุมาเยอะเลยที่สิมันดีมังงะเลยเลยแต่หัวตีได้ปุ้ลุสินี่เลยเนาะเอ้าตัวนู้นมาอยากไปปุ้ยสวยล้นโซบีดอกงูเบี้ยเอ้ยตะการก็จะเอาลูกไอ้ลูกเส้นบีหัวตาเลยตัวนี้ก็เจ้ามามาชั้นยันตาตาบ้าเว้ยเส้นบีบาร์เลยก็มาเลยสุดไอ้เทปโบราณจีบีพยองเยอะอายุมาเยอะเจ็บเจ็บยกอีก มาถ้าว่าใจอยากเกเรเนาะกูต้องนักกูเพื่อนนี่นะมาดีลูกพี่นี่ละเอ้ยละสิ่งอะไรบาร์เลยสุดไปได้บ่หมดสิ่งอะไรเดียวพี่พี่ตัวโบราณก็ยิ่งไปลุ่มมาถ้าใครทำเป็นสิ่งอะไรเดียวสุดไปหาเลี้ยงลูกขึ้นมาดูไม่บุรุษดีมาลูกหลอกกูยกีพวกเสียงเนี่ยเดียวเลยแต่พี่กูรู้ชาวพี่นี่ลูกขึ้นมาดูอะไรก็พี่นี่ละมา น้าท้องก้องเปลี่ยวอะไรมือบุ้งเสกย้อยสีอะไรมือบุ้งพามาจูมีสีลูกเปลี่ยวนี่อะไรมือบุ้งไอจูสีลูกเปลี่ยวเลยบ้าจูสีเทที่เปลี่ยวเดียวเดียวเด็กที่เปลี่ยวเดียวแต่ก็ต้องมาปริมาณส่วนสุดอเมริกาพูดดันเนี่ยสกายอเมริกาพูดดันเนี่ยยกที่ไปจ้ะเทที่เปลี่ยวเดียวสกายเปลี่ยวนี่ละมือบุ้งไปลูกเปลี่ยว
အခုဒီအနာနေတော့မှာပဲရလိုက်တာကွာဘာပေါ်လဲအဲ့ဒါသင်္ခါရတရားပဲဘာဖြစ်လို့လဲမိမိတခါနာကိုယ်နဲ့အဝတ်နဲ့ထိလို့ရခြင်းနဲ့ရမ်းထိတဲ့ဖတ်တာကြောင့်ရတာဟာအရှင်မေအဝတ်နဲ့လည်းမရှိပါဘူးအဝတ်နဲ့ကိုယ်နဲ့လည်းမရှိဘာဖြစ်လို့ရလဲဩဟိုဝါရောတာ၄၄ကယူဆောင်လာတဲ့ခါမှာ၄ထဲမှာမြင်းပုံ၄၄ပါလာတယ်လေမြူ၄၄ပါလာခဏလေးမြင်းနေမှုဘုရား အနုမျိုးပရမအနုမျိုးယထာရီကမြူတွေမြိုက်ရှိအဲ့ဒီမြူတွေကိုခင်ဗျားတို့ဒီနေရာမှာဖြစ်မှန်မလို့နဲ့ကြည့်တော့မှာမမြင်နိုင်တဲ့မြူလေးတွေသေးသေးလေးတွေရှိလေးထဲမှာပါနေတာဘာသာတဲ့ဝရိတာနှကောင်းတဲ့ဝရိတာပဲလေးထဲမှာပါလာတော့ပရမအနုမျိုးအမတန်မှသိမ့်မွေ့နုညဘဂရိမျက်စိနဲ့မမြင်နိုင်တော့မြူမုံလေးတွေလည်းပါလာတယ်အဲ့ဒီကယထာရီကမြူဆိုတော့ဟောလှဲတယ်ပါလေသွားတဲ့အခါမှာဖုန်လေထတော့အဲ့ဒ
ဒီတဲ့ပါအဲ့ဒီလေးတဲ့မှာလေးကတဲယူဆောင်လာတော့ဖုရဘယောယုတ်ကတဲယူဆောင်လာတော့အဲ့ဒီမှာတင်ပထဝီဓာတ်လို့ခေါ်တဲ့အသီးတည်တည်ဖို့ပဲအမုတ်ကလာသီးတွေကမိမိတို့ခန္ဓာကိုယ်ကာယပတ္တာတွေနဲ့လာသီးတာဗျာမသီးဘဲနဲ့ဘယ်တော့မှမရဘူးအာအရှင်ဗျာတခါတခါကြတော့နားတယ်ဦးနာရနဲ့ဖတ်တာကြောင့်အဘောဓာဝါယောဓာဒီကုတွေးထိလိုက်တဲ့ခါကြတော့ အဲ့အတွင်းဖတ်တာလေယောဂီအခုတရားထိုင်တော့ကိုယ်ထိုင်တာထိုင်တော့ဒုစိတ်တွေဖယ်ကြီးကပေါ့နားတယ်ဘာဖြစ်လို့အဲ့ဒီအာဘောဓာကိုဝါယောဓာကလက်ကနေတွန်းထုတ်ပေးအာဘောဓာကသွေးဝါယောဓာကလေးလေးလေးဓာတ်ကနေပြီးတော့အကျော်တဲ့သွေးပြီးတော့တခါတွန်းထုတ်ပေးလိုက်တော့ကိုယ်ထားတဲ့နေရာကစောင့်တွန်းလာစောင့်တွန်းတော့နားတာပေါ့ဘာဖြစ်လို့နားလို့ဖတ်တာကြောင့်လားဘသူနဲ့ဘသူကဖတ်တာဖြစ်တော့သွေးနဲ့လေး
မဖြစ်ဘူးဖတ်တာကြောင့်လာတာဘာဖြစ်လို့ဖတ်တာဖြစ်လဲအဘုဒ္ဓဝါယောဒတွေ့တီလို့ကြားရခဲတဲ့ဟောယောဂီတွေအဘိဓမ္မာတော်ဗျာအဲ့ဒီလိုအတွန်းနဲ့မှအတွင်းနဲ့မှဝါယောဒအဘုဒ္ဓဝါယောဒတွေတွေ့ချီတဲ့အတွက်ဖတ်တာကြောင့်လဲတခါတခါကျတော့ဘာနဲ့မှမရင်ခွဲတဲ့နာရအဲ့ဒါပဲမြို့ယောဂီတွေအဲ့တော့အဘုဒ္ဓဝါယောဒလမ်းကမဖြောင်းဝဲဘူးပြကိုွေးတာကိုွေးတဲ့နေရာကပို့ပြီးတော့နာလာဒူဒီကနာလိုက်လက်ဒီကိုထားနားလိုက်ကျင်းလိုက်အဲ့ဒါဒါပြောအဘောဓဝါယောဒကသွေးလာနေလိုက်ကမဖြောင်းတာဟုတ်ရပါမြန်မာလူပြောတော့အဲမဖြောင်းတဲ့ခါကျတော့ကဝါယောဒကတွန်းဟာရှေ့ကလည်းပိတ်ဆို့နေတော့သွာလာလာကမဖြောင်းတော့တွန်းထိုးတဲ့ဝါယောဒကြောင့်နားလေသူတော့ဝေဒနာပေါ်တာပဲဗျအဲ့ဒါဖတ်တာပြည့်စက်ဝေဒနာပဲမှတ်တာဒါသင်္ခါရတရားတွေကြီးပဲကဲရှင်းသွားဒါပြည့်ရှင်ဗျာသင်္ခါရတရားသင်္ခါရတရားနဲ့ရှင်ဖေကဩလှကြီးတာဘာဖြစ်လို့တရားကိုပြောနေလို့အိုးအကျိုးရှိလို့ပြောတာအကျိုးမရှိတရားမှမပြောဘူးတရားနဲ့ပတ်သက်လာလို့ရှိရင်တော့အကျိုးရှိတာပဲပြောရတယ်။ဒါသင်္ခါရတရားဆိုတော့တိတော့ဘာဖြစ်လို့ရှိဗျာ။ပူတယ်ဟာပူရသင်္ခါရတရားကွာဒီလိုပြောတာ။အေးသွားရမင်းရှင်ဗျာအေးတယ်လည်းသင်္ခါရတရားလို့မှတ်လိုက်ပါလို့ဒီလိုပြောလိုက်ခြင်းအပြင်ဒိဋ္ဌိကွာကွာ။ဘာဒိဋ္ဌိကွာတော့တက္ကဒိဋ္ဌိကွာတဲ့ဘယ်လိုကွာတော့ငါကတော့ငါအေးတယ်လို့ပြောတယ်ဘို့ဗျာအခုငါအေးတာမဟုတ်ဘူးကွာအဲ့ဒါပြန်ကြည့်ငါအေးတော့တေသောတာတေသောတာတိတ္တတေသောအဲ့ဒါပြုတ်ပြုတ်လို့ပေါ်တဲ့တေသောသင်္ခါရပဲလို့သိလိုက်တဲ့အတွက်ငါအေးလိုက်တာကွာဆိုရင်ငါဆွဲအပ်တာတက်္ကရိတိပြုတ်တယ်မျိုးဘလောက်အဖို့တန်တဲ့စကားလေဒါတရားကိုအဖို့တန်ပြောတန်သရက်တန်လုံးလို့ဟောနေတာဗျာတက်တန်းတဲ့ကူတက်တန်းသရန်းနဲ့တနာကြားရခဲ့တဲ့တရားတွေမျိုးယောဂီတွေငါအေးတယ်ကွာအေးတာဟာသီတ္တလေးဆိုရုပ်ပါဗျသင်္ခါရတရားပါဘယ်မလဲငါငါဘယ်မှာပါလဲပြည့်ကြီးသားမှာဖတ်တာလဲငါလားသို့မဟုတ်ဝါယောတက်ကလည်းငါလားကာယပဒါရီကလည်းငါလားဘယ်မလဲငါသူ့နာမည်နဲ့သူဖြစ်နေတာအဲ့ဒါမှတ်တာအဲ့လိုအသေးစိတ်နာမခင်ဗျားတို့ရှင်းပါတော့အဲ့ဒီမှာအေးပါတယ်ဆိုရသေးဒီနာမှာသီတ္တလေးဆိုကလည်းသင်္ခါရတရားကပေါ်ပြတယ်ဓာကူပဲလဲငါအေးတယ်ဆိုပြီးတော့တက္ကတိတိကနေတန်သွားဆွဲလိုက်တယ်။အေးတယ်ဆိုတဲ့တိတ္တေဇောကရုပ်ပြီ။ရုပ်ဆိုတာသင်္ဆာရှိတော့ကြောင့်တက္ကရာခေါ်တယ်။အဲ့ဒီရုပ်တက္ကရာကိုမသိတော့ဒီတရားမျိုးမနာဘူးတော့မသိတော့တတန္တရာလုံးကမပြုတ်တဲ့ဒိဋ္ဌိကအပေပို့ခြင်းလို့ငါအေးတယ်ကွာ။ဟုတ်ရဲ့လား။တကယ်ဥိဒ္ဓဖျားဆူပါသေးလို့ငါပယ်သွားမယ်ဒီလိုပြောတယ်။တင်းသင်္ဆာကဘယ်လောက်ကြောက်ကြလဲ။အေးတာလေးကိုသင်္ခါရတရားလို့သိလိုက်တော့အားဖြင့်ဒိဋ္ဌိပြုတ်ပါရိတိပြုတ်တယ်ကရိတိပြုတ်တယ်
ဟန်ကြပြီလို့ဒိဋ္ဌိပြုတ်တာများတိကျတွေ့တဲ့တော့ညာတပရိညာအသိနဲ့စင်သွားတဲ့ဒါခေါ်ရရအဲ့လိုသိပြီးမှပြောဘယ်တော့မှဒိဋ္ဌိမပြောဘယ်တော့မှအပေမသွားဘူးမသိဘဲနဲ့ပြောမသိဘဲနဲ့တကယ်ချင်းတကယ်ပြောရင်တော့အဲ့ဒီဒိဋ္ဌိမပြောရင်အပေသိမှရအောင်ဒါကြောင့်ပြောနေတာဒီတရားမျိုးနာရခဲ့လို့ကဲဒါဖြင့်အေးရဟတ္တခါရတရားဘုရားနာတေခါရတရားပဲ ဒီလိုသိလိုက်တဲ့အတွက်ငါဘူးတဲ့ငါအေးတဲ့ဆိုတဲ့ဒိဋ္ဌိပဲသွားတာပဲမကဆရာမရှိဘူးဗျခန္ဓာပေါ်ရင်ဒိဋ္ဌိကတော့ကတ်တာပဲဒီလိုတရားမျိုးမနာတော့မသိတော့မိစ္ဆာဒိဋ္ဌိကတ်တယ်ဗျအမှန်သိတော့သင်္ခါရတရားလို့အမှန်သိတဲ့အခါကျတော့တမာဒိဋ္ဌိဝင်တော့မိစ္ဆာဒိဋ္ဌိပြည့်ရောတမာဒိဋ္ဌိဆိုတာတမာကမှန်ကန်တာဒိဋ္ဌိကမြင်တာဗျအမှန်မြင်တော့အမှန်မြင်အမှားဆိုအမှားယူတဲ
ကျင့်ကြံလို့ဟောနေတာကာမကြီးပါအာယူပါဘဝသုံးပါပညာဥဒ္ဒေါအလုံးစုံပြောတာဒါကြောင့်သင်္ခါရတရားဆိုကျေကျေပြတ်မြတ်ဟောမှလည်းသိမှာဘူးဗျာကဲအခုသင်္ခါရတရားသိကြပြီယောဂီတွေသမေသာရလည်းသင်္ခါရရေတော့ရှင်နာလည်းသင်္ခါရအဲညောင်းနာသင်္ခါရကောင်းနာသင်္ခါရဒီကြီးကျင့်ရဲ့စွန့်ညင်နာလည်းသင်္ခါရအဲရှင်နာလည်းသင်္ခါရဝိုးသင်္ခါရကြီးပဲ အလုံးစုံကိုခန္ဓာငါးပါးသင်္ခါရဆိုမှဒီထဲမှာအတ္တငရတရားနိဗ္ဗာန်မှာပါတဲ့ဥစ္စာကိုကျန်တာကိုသင်္ခါရတရားကြီးမှတ်လိုက်တော့ရှင်းသွားတယ်ဒါပေမဲ့သင်္ခါရတရားမှသိတော့မဖြစ်တော့တက္ကရာတွေစင်တယ်ပြုပြင်လိုက်တဲ့အတွက်သင်္ခါရတရားဖြစ်တယ်လို့အသိပြောင်းလိုက်အသိပြောင်းတော့မဖြစ်ဘူးပြတ်တယ်လို့ဥစ္စာတွေနဲ့စင်သွားတယ်လက်ချက်တော့သင်္ခါရတရားပေါ်နေတယ်လို့သိလိုက်သိလိုက်သိလိုက်တဲ့အတွက
ตะเยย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 ตะเ
ဖြစ်လာတယ်ဒုက္ခဝေဒနာဖြစ်လာအဲဖတ်တကပြုလို့ဝေဒနာဖြစ်တာကိုတည်တော့ကြောင့်မဖြစ်ဘူးလို့ယူတဲ့ဥစေတာဒိဋ္ဌိစင်သွားတယ်ဒုက္ခဝေဒနာတက်ခါရဒိဋ္ဌိဟာသင်္ခါရဘယ်လိုသိလဲတော့ကြောင့်တက်ခါဒိဋ္ဌိစင်သွားပြီကဲတဘောပေါ်ရလာယောဂီအခုပြောနေတဲ့စကားတရားအချမ်းမဟုတ်ဒိဋ္ဌိပြုတ်တဲ့ပရိစ္ဆတ်လမုပ္ပါပြတ်တယ်ဒါကတခွန်းတဲ့အဓိပ္ပာယ်ရှိ ဒေဒီပြုတ်တဲ့ပရိစ္ဆတ်သမုပ္ပါပြတ်တယ်တက္ကရာဒီဥစ္စရာဒိဋ္ဌိပြုတ်တဲ့ပရိစ္ဆတ်သမုပ္ပါမှာပြန်ကြည့်တော့သင်္ခါရတရားမှာအမှန်သိတဲ့အတွက်ငါဆိုတဲ့ဒိဋ္ဌိပြုတ်သွားတဲ့ဒိဋ္ဌိဒိဋ္ဌုပါဒိဋ္ဌိအုပ်ချုပ်တဲ့ကမ္မလာကပ္ပဘဝပြည့်စရာဇာတိဆိုအပေပဲခန္ဓာမလာတော့ကဲပရိစ္ဆတ်သမုပ္ပါပြတ်ထွက်သွားဒေဒီပြုတ်တဲ့ပရိစ္ဆတ်သမုပ္ပါပြတ်
ตีบุเลยอมตะเพียงถ้าอย่างโกตันนํามาขึ้นนี่แต่เตียโกตีมาตาแล้วโกเจ้าโกตีมานี่บาอย่ามาตัวเมียเจ้าตัวตีบ่รู้โกเจ้าโกตีอ๋อลุบบ่ตัวเมียไม่เจ้าก็ตีบาเลยชอบจัวมานี่แหละโกเจ้าน่ะโกไม่ตีโลแค่นี่ตัวเมียตัวแต่ไม่เจ้าน่ะงากาวก็ตีบาเลยกว่าโชว์เปียวนี่แหละโกเจ้าน่ะโกไม่ตีแต่หลูนี่ก็เอ้อถ้าอย่างโกเจ้าโกตีนิพพานยาเลยยุบเส้นตัวนี่แกตะเวตินคาระ ပြုပြင်လို့ပေါ်လာတာသင်္ခါရတရားဖြစ်တယ်လို့ဒီတော့ငါဥစ္စာတည်းစင်တင်္ခါရတရားပေါ်တယ်ဆိုတာသိတော့ကြောင်းတင်္ခါရတရားပေါ်ပြီးပါဖြစ်သင်္ခါရတရားတို့မိတိမှာပေါ်ပြီးပြတ်သွားတယ်ပေါ်ပြီးပြတ်သွားတယ်ဖြစ်ပြီးပြတ်သွားတယ်ဟေးမှတ်ထားသင်္ခါရတရားတို့မိတိမှာပေါ်လဲပေါ်လဲပေါ်ပြီးပါဖြစ်ပြတ်သွားတယ် เออติงคาระเตียครับปิปิโลปอนี่ลงมาติงคาระลงมาเลยปอนี่ลงมาติงคาระลงมาเลยสมปิ๊ดตัวอย่างอนิจจาเว้ยลูกมาป่ะปอเสื้อเปล่าน้ออมลีเตียก็ไม่รู้ไอ้สัตว์ปอเสื้อนี่โกติงคาระปอราลิปิ๊ดตัวอย่างอนิจจาถ้าไม่ติงคาระเตียเบยมาล้างส่งอนิจจามาล้างส่งเด้อย่าอู้ขะมะรู้จุละขันธ์กูขันธ์ยี่หา ติงคาระเตียเว้ยไม่ตีกินปอนี่ลงติงคาระตะมุริมรณะเนี่ยเปล่าพอตีตัวได้ขนาดอนิจจา
Aku tu aneh sahaja, jauh dia umpet dia juga, biar aduh bawa umpet dia mata mata umpet dia, mata lawan dia. Eh, biar biar tu bawa ni dong biar kulo. Tapi biar kini kan aneh sahaja, permasalahan itu biar lulu, biar aku, eh, aje mau biar suatu ini dah. Tapi muri mana nama dekai mah aku tu ibarat yang tengah hari hari. Tiada yang hari hari korai dia hot dia nanti kanari, biar malang semua malu, tuh dah malang semua. Adi malang semua jamah. Padu mah mati mah bawa kebawa, padu mah meniup, aku tu ibarat. Babi lo tiada, babi lo piat tuan. Oh, biu biu lo boleh ada diari. Oh, ni bapa mahu pe. Biu biu lo boleh ada diari mana? Pobi piat itu, anissa malang suke. Tanya, lawe tengkara anissa, lawe cume odon lo songo no tengkara. Biu biu lo boleh ada kanan apa tengkara diari di. Anissa piya tanah bumbu ama, pi biri desi yang lo siya gongi. Biar tuan lah, buat. Eh, macam si guru dom lu no. Eh, guru apa? Tengkar dia. Pita guru tibi, pita guru ti doja. Utar di sini pola ti doja. Utar di sini lagi. Eh, di pola tengkar dia. Anissa, piaga. Oh, tapi tengkar Anissa, tapi cuma mau dom lu semua. Tengkar apa pun lu pola. Lo kanan ngawat tengkar dia. Rudi Anissa, bobi, biar jago. Yau ya chana piya bongwa ma Bawe pipi bo Yau de chana piya bongwa ma Bae yong na pipi po bhi piya sabe Piya ka piyo le How ba le ya Agu Yang jire sa miya lung na sente na ne ta ne Dai dai de ka po bhi o miya sikri piya bo Chare sri piya to Tingha ra diya mung piya sabe ya Ani sa ma lang su na be Tabi agu patama tenga laka tenu kong ne chana de uri na li di Enak boleh dong kata kara, boleh ya. Aku nara dek kata kara dia lu boleh kau ni guna mesir dong. Enak anissa, eh ya. Kami kata kara dia bermal langsung, anissa mal langsung ni. Kau ni guna bermal langsung, oh nara semua lah, boleh. Sido, eh lah macam. Kata kara dia beroma mamiu, biasa. Kau ni guna ni dek kemarau seilu lah, jadi barek kena anada. Tuhan nara semua lah kau nari sama kau lo, biasa. Oh, kau ni urin alih le, tengkar alih alih memilih apa? Nara piye dua bala tu, tido aneh sah kemarau ni naik yogi, yogi ni, macam mana? Tengkar alih ya, bobi piye dia tu, piye ni naik kaca tu, bahfir, macam piye bulu teni tu, kain ni macam tu, yudo, wah macam bulu teni le, tatar alih di sini dia, yogi ni, aneh sah ni no, tatar alih di sini. Tengkara dia cipta tidak usir dari di sini. Tengkara dia boleh utarunga tegar di sini. Boleh tengkara dia bobi biar dia lu tidak dia tu anissa mienne. Anissa mien doja tadar di sini doa. Amali apsine apie kini kau mienne tu diri tu mutlu sini doa. Kalau bodan dia. Apie kau tidurunga tegar di sini usir di sini apie mieno tadar di sini ya. Pipa mieno ngamet semu biu dedi tu mutlu sini. Kalau pula ni dia, ni bangun tu hanya liga. Yogi, kira apa pula itu pipa? Ida kat dia mula, ida juga ni memilih apa pipa? Kau ni urina nada, kau ni urina memilih apa pipa? Suri dia buku mian. Pipa dah semu dedi tu mutlu sini biu. Tega ya dedi, tadra dedi, usira dedi, dedi tu mutlu sini. Kau pula kau ni dia, hello. Dedi biu peringkat mubat dia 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 honi dah gubya. Kesian tu hari. Sendawa ada banyak hari, pasli gadit, ya tabu dan yang kore, si mati macam lu cubio ni, si macam lu ya tabu dan yang kore, ni bangun dua buaya ligat si pola biu, ni bangun dua buaya ligat cangbi ni, ni bangun dia mesuhi di dalam lumia bukuar piara, pabio. Nian tu nian ni dia mah, nian tu nian aku nian tu nian ni boleh. Pipi aku nian tu awi, oh tengkar dia ni boleh aku biar tu. Pipi tu biar tu, pipi aku el sulit. Eh ada cermin orang kamera rumah ni bang tu aku ligar itu boleh. Bah ligar ni, ya tabu dah nian ligar view. Yogi, nian suap dia tu dua tiga si tengkar aga hoge dah nian tu nian, banyak ni tu. Ya tahu danya, nabi nanya menya, tapi apa? Tapi apa dong ada baru? Tesanya, kisanya, kedanya, nyatunya ni apa? Sekolahnya ada ni, jangan kita baru. Udah mesti jadi apa?
အဲအခုတော့၄ကသုံးတင်မှာတစ်ချက်ပဲထုံလာသေးတယ်ယထာဘူတညာတဲ့ဖြစ်ဖြစ်မြင်တာကိုပြောတာနော်ဘာဖြစ်လို့ဖြစ်ဖြစ်မြင်တာယထာဘူတညာလို့ခေါ်တယ်လေယထာသဘာဝဌာနညာညာလို့တကယ်တော့ပြောတာဟုတ်တယ်မှာဆိုကြည့်တဲ့ညာဟေးအဲ့ဒီညာညာရင်မင်းတို့မှအမတအကျိုးများတယ်ကွာဘာအကျိုးများအဲအကျိုးများတာအကအယူပြောက်သွားတယ်ကွာ အကအယူပြောက်သွားတယ်လေမျိုးငကိုလုံးကတော့ကန်းလိုက်တာပြောမနေနဲ့လူပြေးဖြစ်ချင်တာနဲ့နတ်ပြေးဖြစ်ချင်တာယောက်ျားဖြစ်ချင်တာမိန်းမဖြစ်ချင်တာနဲ့ဘာဖြစ်လို့ဖြစ်ချင်တာဖြစ်ပြမှာမမြင်မဲ့ဟာကိုရပါဘာဖြစ်လာဖြစ်လာဘယ်မှမခိုင်မမြင်ပဲလူဖြစ်လက်သိမှာပဲနတ်ဖြစ်လက်သိမှာပဲဘယ်မှာဖြစ်လက်သိမှာပဲစကြဝဠာမန္တာမင်းနဲ့လူပြေးလာပြီးတော့ရှင်မင်းကြီးဖြစ်လက်သိမှာပဲအ
ောင်းတဲ့ထင်မဲ့ဖြစ်ရှိနေတာယောဂီတွေဒီပြည့်တဲ့ဒုက္ခသစ္စာမမြင်တော့ကြောင့်ဖြစ်ခြင်းတဲ့ပုဂ္ဂိုလ်များဒီယထာဘူတညာလေးရပါရောဟိယောက်ျားလည်းမဖြစ်ချင်ဘူးကွာမိန်းမလည်းမဖြစ်ချင်ယောက်ျားစုလည်းမတောင်းချင်ဘူးဟိအမလေးနိဗ္ဗာန်သာလူရင်တော့ကွာဘာဖြစ်လို့လဲ30တဘုံလေးမှာဘယ်ခန္ဓာရဲ့အခုတော့ငါမြင်ပြီကွာဖြစ်ပြတည်ပဲဒုက္ခသစ္စာတွေပဲလို့မြင်တော့အဲ့ဒီညာကြောင့်မှအကန်းအကောင်းဖြစ်တာမျိုးအကန်းပြောက်တဲ့တရားတသန္တရာလုံးမှကန်းခဲ့လို့ပြောနေတာယောက်ျားဖယ်မလဲယောက်ျားနောက်ဆုံးခန္ဓာ၅ပါးသင်္ခါရတရားနောက်ပြက်တာပဲနောက်သေးတာပဲဒုက္ခသစ္စာပဲလူချင်းသေးသလားအဲ့လိုမြင်အောင်ဟောတော့မလူချင်းဘူးကြီးကမလို့ခြင်းဘူးမလို့ခြင်းဘာဖြစ်လို့ဒုက္ခသစ္စာမှသိလို့မြင်လို့အဲ့ဒါကြမှာအဝိဇ္ဇာကဝိဇ္ဇာပြီးတော့ကန်းနေမြေလုံးကကောင်းလာတာညာအဲ့ဒါလည်းကိုယ်တော့ကမသိတော့ဟာတာကားပဲဟာတပိဘသတိပဲခင်မမင်းဟာမိဒီမိဒီပဲဟာလည်းပျော်လိုက်ကြတာအယူပျော်ဒုက္ခသစ္စာချင်းကြည့်ပျော်နေတာကိုကောင်းမှမကောင်းမှယောဂီတွေကယူထဲထားဒီတရားမျိုးနားရခဲ့တယ်နော်အဲ့တော့အကန်းအယူပျောက်တယ်ဆိုတော့ခင်ဗျားတို့ကမယုံလို့ပြောနေတာယူနေတာဒီခဏငါဘာဒုက္ခသစ္စာတရားကြီးကြည်ကြည်ပြီးတော့မသိခင်အယူထအဲ့ဒါတွေလှုပ်လိုက်ကင်လိုက်ဖြားလိုက်ဘယ်နောက်ဆုံးသေးတာပဲအဲ့ဒါဘာကြံသေးတော့လို့ဩဒုက္ခသစ္စာတွေဘာလဲမြင်လို့ရှိရင်ဖြစ်အဝိဇ္ဇာကဝိဇ္ဇာဖြစ်တယ်ဩဒီဒုက္ခသစ္စာကြီးပဲမကောင်းမှသိတော့မလို့ချင်းတော့တဏှာသေးတော့အယူပြောက်တယ်အဲ့ဒါယထာဘုရားကြံတဏှာနဲ့ရသေးတာပြောတာရှင်းသွားဒီယထာဘုရားညာသည်အကန်းအယူပြောက်တယ်ဆိုတာရှင်းနေတာပဲအဲ့ဒါတဏှာကြီးကဒီကားတစ်ထက်ပေါ်လာပြီရှင်းပြောမလို့လာဝေသင်္ခါရနေစာယရာပညာယပတ္တိအခုမှကူးတယ်နှစ်ချက်ကူးလို့နော်ယရာပညာယပတ္တိယရာအကျဉ်းဖြစ်ပြီးပြည့်နေတဲ့ခန္ဓာ၌ပညာယဝိပဿနာမေပညာဖြင့်ပတ္တိဩမင်းသည်ဖြစ်ပြီးပြည့်လေ၏ပြပါလားမြင်အောင်ရှုလိုက်ယရာပညာယပတ္တိယရာဆိုတာဟာယရာအကျဉ်းခံလဲဆိုတာအခုပြည့်အခုရှုလို့ပြောတာအဲ့ဒါပါဠိဖြစ်တယ်ခင်ဗျားတို့နားမလဲယရာပညာယပတိယထာချင်းဖြစ်ပြီးပြည့်တဲ့ခန္ဓာပညာယဝိပဿနာမေပညာဖြင့်ပတ္တိဩမေဖြစ်ပေပဲလို့မြင်အောင်ရှုရ၏အဲ့ဒီကြယထာဘုရားညာရှိတယ်ရှေ့တက်မလို့နော်တညာတညာယရာပညာယပတ္တိကူးလိုက်ယရာချင်းဖြစ်ပြီးပြည့်တဲ့ခန္ဓာပညာယဝိပဿနာမေပညာဖြင့်ပတ္တိမေဒီမခိုင်မမဲရင်လဲပြုတ်ွဲပြည့်စည်ရ၏လို့ရှုရ၏ဖြစ်ပြမြင်တဲ့ယထာဘူတညာတည်သွားပြီရှေ့သွားမလို့နိဗ္ဗိနညာတက်မလို့ယောဂီတွေအချိန်ကသိမရနိဗ္ဗိနညာတက်မလို့အထာဒုသူဖြစ်ပြီးပြည်နေတဲ့ခန္ဓာဒုက္ခဒုက္ခသစ္စာနဲ့ဒုက္ခဘဝခန္ဓာသံသရာဘယဝိဒုက္ခ၌နိဗ္ဗိတတိညင်းငွေလေညင်းငွေညင်းငွေတယ်မင်းတို့နည်းရတယ်ကွာငါညင်းငွေတယ်ခင်ဗျားတို့လည်းဒီလိုပေါ့အိမ်ပါတစ်ခါတစ်ခါကြာတော့အင်းငါတော့တော်တော်ညင်းဝေးတယ်နော်မင်းတို့နဲ့နေရထိုင်ရပြောရဆိုရတာမကောင်းဘူးလို့ငါတော်တော်ညင်းဝေးနေပြီနော်စိတ်ထဲကတော်လည်းထွက်မှမို့သင်္ကန်းလည်းဝင်မှမို့ပတ်တိလည်းလုံးမှမို့ပေါ့အလကားထိုင်ပြောအိမ်မအိမ်မတားရသမီးတွေပြောမကောင်းတော့ညင်းဝေးတော်ပြောကောင်းတော့အမေလွန်းနေဗျာဒါရှောက်ပြောခင်ဗျားတို့ညင်းဝေးတာတမျိုးလေးပါပြောမကောင်းဆိုမကောင်းဘုဆန္ဒဘုဆန္ဒပြီးဟေးဒါလေးလုံးဆိုမလုံးဘူးထိုင်နေဟာသွားဆိုရနေဟာထိုင်ဆိုထားပါမလေးဘုရားသာဘုရားသာဖြစ်လာတဲ့ခါကျသာသမီးတွေပြောတယ်ငါညင်းငွေတယ်ကွာမင်းတို့နဲ့မနေချင်တော့ဘူးဒါအိမ်ပေါ်မှာလည်းမစင်းသေးပါဘူးဒါနဲ့အပေါ်မှာညင်းငွေတွေလားရှိတာခင်ဗျားတို့ညင်းငွေတာတမျိုးပဲပြောမကောင်းဆိုမကောင်းဘူးအခုညင်းငွေတာတမျိုးရအထထိုးသူဖြစ်ပြီးဖြစ်နေတဲ့အခါ၌
Toki, Doka, this, and Doki, Boa, cannot, and Rabia, who do can and live in a new lady. New lady, I don't know why. Pipia, good, Nila. Pipia, you can number. You could get a dollar, Pupi, either you could have Pupi, Piamido, Piambula. So they could get a name, so you could have looked at a. These other wild that they took Yoni, Rabia. Matava, oh. เอ้อล่ะนี่ดีกันแล้วขานาจิมาตะคาอยู่เบงกาจิแล้วเปลี่ยนแล้วเปลี่ยนเวนาดีก็แลนี่กองไล่ไม่กองไล่ยองไล่อะเมี้ยวๆดีบ่ดิเวนาดีก็แลป้อนี่ดิสิทธิ์ก็แลจิไล่ดอกโอ้เมียนแล้วจาไล่นาแล้ซาไล่นาแล้จินแล้แก่แล้เกสิทธิ์ก็แล้ตะคาจิๆๆขานากูก็โกลงมาบวชขานาตันตระพะยะวุฒุขะดิวุฒุกุญญีหาติชะเปลี่ยนจิยานะจิแล้ซะโยกิติโยกิติอะมะลีโหเนี่ยก็นาไล่ ทีนี้ก็เจียนไล่โหเนี่ยไก่ไล่ทีนี้ก็ปูไล่สู้ๆชะๆขึ้นไล่ย่องไล่ญาไล่โอ้ขันธ์หาจี้นี่เตชะมะลุ้มไม่เสร็จเพิ่นเนี่ยขันธ์ตะโบ้นี่อ๋อญาเนี่ยน่ะใส่จี้มั้ยซื้อยินที่ขันธ์หาจี้ก็ได้ตะยุตะลั่วละตะยุที่ว่าอย่างเนี่ยตะคาได้ตุ้งๆๆขันธ์หาจี้อะเมียวเป็ดที่ขันธ์หาจี้อะเมียวๆมาเปาะปะหน่ายแล้วอ๋อตะโบ้เนี่ยนี่ผ่องๆเนี่ยเบี้ยวซันจกิดิ แต่แกตมารีอ้าก้องไหลซุยซุยเนี่ยลีเนี่ยตู้ไต่เตอุษาอเมี่ยวเป็ดตองเจเรเนี่ยตู่รอก้องนี้เนี่ยเปียวจัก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 
ပါဖြစ်လို့အခုသူကတမာရီကရတယ်တမာရီရနေတဲ့ခါမှာခန္ဓာကိုယ်ကတခါတလှုပ်လို့ရတယ်တမောမောင်းနေလှုပ်လို့ရရမောမောင်းကျကျရုပ်တည်းတည်းဖြစ်နေတာလေခန္ဓာထဲမှာဟိုနေရာကရတယ်ဒီနေရာနားလိုက်အာကျင်လည်းကဲလေကဲလေအိုးဒီခန္ဓာကြီးကပြည့်ပြည့်ပြည့်နေတဲ့ခန္ဓာမှာတစ်ပါးတစ်ခြားဘာမှမရှိပါလားဒီနေရာမှာဒုက္ခသစ္စာဟူ၍ရမညာဒုက္ခသစ္စာလည်းလက်စားပါလားတကြည့်ဒုက္ခသစ္စာဟူ၍မြင်ဝ
ဒီနေရာကပေါ်လိုက်ပြက်သွားလိုက်ဒီနေရာကကျင်းလိုက်ပြက်သွားလိုက်ဖြည့်လိုက်ပြက်လိုက်ဖြည့်လိုက်ပြက်လိုက်ခန္ဓာကြီးရလေအတွင်းပြအကုန်လုံးပဲဘယ်မှမမြင်ဘူးညာနဲ့သာကြည့်မျက်လုံးမိတ်တမာကြီးတူတော်စိတ်ကညာကနေပြီးတွင်းကြည့်လိုက်ခန္ဓာကြီးမှာဘယ်နေရာမှဖြစ်ပြက်လွတ်တဲ့နေရာမရှိဘူးအဲ့တော့အဖြာလေးထောင်ဒီနေရာဖြစ်ပြက်မရှိဘူးလို့ဘယ်သူမှမပြောနဲ့အဲ့လိုကြောက်ဖြစ်
ဒီကနေ့ဘုရားဝိဒုက္ခနိုင်နိုင်ပင်တဲ့ဒီဩခန္ဓာကြီးမေ့ရထားတာငါမလို့ချင်းညီဝီညီဝီလားဘာဖြစ်တော့လူ့ဘာဘယ်မှာလဲမကောင်းဘူးအခုခလေးဝေးရတယ်လဲချမ်းသာတယ်မထင်ပါနဲ့အစာလေးကောင်းကောင်းမုန်းစားရလို့လဲခင်ဗျားတို့ချမ်းသာတယ်မထင်ပါနဲ့ဆွေတွဲလဲငွေတွဲလဲစိတ်နှပြောင်ပြောင်နဲ့နေ냐တော့လဲဒီခန္ဓာကြီးကအုံနာမှုသိမှုပဲပြည်နေတယ်မနေ့ကပြောသလိုတေချာကြီးတို့လည်းတရုတ်တဲတ
ေဆောင်မင်းရမယ်ပြည့်နေပါလားခန္ဓာကြီးဟာသိတယ်ဒီခန္ဓာမခင်မင်းတော့နောက်ခန္ဓာတွေလည်းဒီလိုအလားတူရမှာဆိုတော့မလို့ချင်းတော့ဒါအပြောမဟုတ်တော့ပဇန်းနဲ့ပြောလို့မရဘူးခန္ဓာကိုညာနဲ့မြင်တဲ့ပုံပေါ်မှာဒီညာမျိုးတက်လာနှုတ်မတက်ဘူးနှုတ်မလို့ရှင်မတက်ဘူးဟောတဲ့ပုံပေါ်ကလည်းခန္ဓာညာစိုက်ပါနားတဲ့ပုံပေါ်ကလည်းခန္ဓာညာစိုက်နာကြသမ်းပါနှစ်ဖက်နှစ်ခုအကျိုးထူးသွားအောင်လို့ဟောနေပါလေယောဂီတွေတွေးတဲ့ခါကျတော့တရားဝတ်ပြီးတော့ထိုင်တွေးနေပါအိမ်တွေးတွေကြောင်းတွေးတွေးညာတွေးပေါ့ဒီချိန်မတွေးနဲ့ဟောတဲ့တရားကိုနားကနာပြီးခန္ဓာညာစိုက်တာဟောဟောတဲ့တဲမှမှလားခန္ဓာကြီးကဖောက်ပြန်လိုက်တာမရှုနိုင်တော့အောင်ပဲဖြစ်ဖြစ်ဒီစိတ်နေပါလားဆိုတော့သိတော့ဒီခန္ဓာကြီးကိုမခင်မင်းတော့နောက်ခန္ဓာလည်းအလားတူခန္ဓာမလို့မလို့ချင်းတော့ဒါမျိုးခင်မင်းလို့ချင်းနှက်တဲ့တက်မဲ့တွေ့တာတဲ့တဏှာတွေကဒီချိန်မှာတော်တော်လေးငြိမ်ဝှက်နေအဲဒါတင်းကဝိက္ခမဏအားဖြင့်ပေါ့လေအဲလူကြီးတဲ့တဏှာငြိမ်ဝှက်နေတယ်ဒီချိန်လေးမှာမလို့ချင်းတော့လူချင်းတဲ့တဏှာမရှိတော့အဲငြိမ်ဝှက်လာတဲ့ခါကျတော့နိဗ္ဗာန်ညာတက်တယ်မျိုးညာစင်တက်သွားတာပြောနေတော့နော်အဲငါကြီးကလည်းစိတ်မလို့5မိနစ်ပဲတူတော့ကဲအဲ့ဒီကနေပြီးတော့အထနိဗ္ဗာန်တည်းဒုက္ခေဧတမေကောဝိတုဒ္ဓိယအထတို့တို့ဒီပြည့်ဖြစ်နေတဲ့ခန္ဓာပညာယဝိပဿနာမေပညာဖြင့်ပတ်သိမြအောင်ရှုရ၏အဲ့တော့ရှုရဘယ်လိုဖြစ်လဲအထတို့ဒီပြည့်ဒုက္ခေဒုက္ခသစ္စာနဲ့ဒုက္ခေဘဝခန္ဓာသန္တာပြဝိတုခတ်၌နိဗ္ဗာန်တည်းဒီညွေလေ၏
ยังเสียดเลยเอ๊ะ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 เอ๊
ဒါပြင်ဖြစ်ဖြစ်မင်းတို့ညီဝိတာနေဗိနာညာဖြစ်ဖြစ်အဆုံးကိုမြင်လိုက်တဲ့ကိရိတာတွေစင်ကြတဲ့နေဗံကိုမြင်တာမဲ့ညာမျိုးဒါပြင်ယထာဘုဒ္ဓညာနေဗိနာညာမဲ့ညာညာသုံးညာအဲ့ဒါစေကသုံးတဲ့နေဗံကိုသွားခြင်းဒီညာသုံးညာရအောင်လုပ်ပါအလကအလွယ်ကြိုက်ဆောင်လိုက်ဌာနပြီးအော်မနေနဲ့ဆုတောင်းနေလို့မရဘူး မတောင်းနဲ့မပြောဘူးဒီပြင်ဟာနဲ့တောင်းဒီပြင်ဟာနဲ့ဆိုင်ကောင်းတယ်ဒီသားဒီဒီဒီမြေဒီစီဒီမျိုးနဲ့ရတဲ့မှာရုပ်ပြီးတဲ့ထိမင်ကောင်းချဆိုတဲ့အာရီနဲ့ဆိုင်အများကြီးကောင်းတယ်တောင်းမှာတောင်းလို့တော့မရဘူးလုံယူမှရမယ်လုံတော့ညာသုံးညာနဲ့သွားပါအဲ့တော့ယထာဘုရားညာဆိုတာခင်ဗျားတို့ကညာစင်မပါဘူးလို့မှတ်နေတာပါသွားတယ်ညာစင်ပေါင်းပြယထာဘုရားညာဆိုတာဖြစ်ဖြစ်မြင်တဲ့ညာကိုခေါ်
ဘယ်ညာဘယ်ငှ့ညာရထဘူးတဲ့ညာနဲ့မှာပေါင်းသွားပြီမှတ်ထားအောင်ညာစင်မပါဘူးလို့လုပ်မနေနဲ့ဒီညာ၃ညာနဲ့မှာညာစင်ပေါင်းမှုပြောနေတယ်အဲရထဘူးတဲ့ညာနဲ့မှာပေါင်းတာကဘာညာနေတော့တမတနညာဥရိယဘယညာဘယ်ငှ့ညာညာ၃ညာပေါင်းတယ်အဲရထဘူးတဲ့ညာနဲ့ဆို၄ညာပေါ့လေဘယညာအာရိဓဝညာနိဗ္ဗိဏညာညီဝိရနိဗ္ဗိဏညာနဲ့မှာဘယ်ညာပေါင်းသွား ဘုရားညာခန္ဓာကြီးဘေးလို့ထင်တယ်အာရိဓဝညာခန္ဓာကြီးရတာအကောင်းဆုံးအပြည့်တည်နေတာပဲဟိုပြနပြသေးပြသေးအပြည့်တည်နေတဲ့ခန္ဓာကြီးပဲလို့သိတယ်အဲဒါနိဗ္ဗိဏညာနဲ့ပေါင်းသွားတယ်ဗျာဘုရားညာနဲ့အာရိဓဝညာညာနေညာဒီနိဗ္ဗိဏညာနဲ့ပေါင်းသွားတယ်ကဲအတင်းလိုက်တဲ့သွားတယ်သမထရညာဥရိယဘုရားညာဘေင္ညာဘုရားညာအာရိဓဝညာနိဗ္ဗိဏညာဟုတ်မဲ့ညာနဲ့တော့ဘေညာလေးပေါင်းသွားတယ်လို့ မုံစီတုကမြတ်တညာပရိသင်္ခညာသင်္ခါရုပ္ပခညာအနုရောမညာမဲ့ညာတဝုဋ္ထိတဲ့ချပါတယ်တော့ဆုံးမဲ့ညာနဲ့မှာအကုန်ပေါင်းသွားတာဘာညာနေတော့မုံစီတုကမြတ်တညာပရိသင်္ခညာသင်္ခါရုပ္ပခညာအနုရောမညာကုသပုညာမဲ့ညာအိုက်တဲ့ပေါင်းသွားတာပဲကဲဘယ်လောက်ရှင်းတာဒါမြင်ညာ၃ညာနဲ့ဟောတယ်ကွာလို့အောင်းမဲ့ညာစင်း၁၀ပါးဟောလိုက်ညာစင်း၁၆ပါးလည်းဒီထက်ပါသွားတာပဲဗျာကဲဘယ်လောက်ရှင်းသွားလဲအဲ
ဒီကနေ့ကျွန်တော်တို့ဒီမုံတော်နိဗ္ဗာန်ညာတက်ဖြစ်ပြဆုံးတော်နိဗ္ဗာန်ပေါ်တော့အင်းငါရှိပန်းနဲ့ပြည့်စုံတဲ့မိညာပေါ်တော့သောတာပန်တည်တော်ရဟန်းဒီဖရာတရားဟောရင်ဟန်ဒီကနာရခဏညာစိတ်ဖြစ်ပြတကားဒီချင်းချုပ်ဆုံးတော့တမတ်တဖူရနေ့ချင်းတကားချုပ်ဆုံးတော့တကရာကံဖြစ်၃ညဆုံးက၆ဆုံးနဲ့အတိရှိတဲ့တော့အနာဂတ်ဒီ နောက်ဆုံးလေးကျင်လေးကကျုံဆုံးတော့အာတော်ကုန်ခံယဟန်900ဖရာရှိမုံမှာယဟန်900ပြပါတယ်တဲ့ဒါအနိစ္စလက္ခဏာပါတော်ခါထောင်းခေါ်လိုက်တယ်ဒုက္ခလက္ခဏာအနတ္တလက္ခဏာပါတော့လေဒီတိုင်းပဲဒုက္ခလက္ခဏာခေါ်တော့ယဟန်900ကျွတ်တောင်းဝင်သွားအနတ္တလက္ခဏာထပ်ခေါ်လိုက်ပြန်လို့လေယဟန်900ကျွတ်တောင်းဝင်သွားတဲ့အနိစ္စမှာ900ဒုက္ခမှာ900အနတ္တမှာ900ပေါင်းတော့ ยหันน่ะဖြစ်တယ်တရားတွေလို့မှတ်တာအဲ့ဒါအနိစ္စအဓိနဲ့အနိစ္စတုံးနဲ့ခေါ်လိုက်တော့ယဟန်900ဒီဖျားရှိမောင်မှာပင်နေသူတို့ကဥပ္ပနိဒရာပိတာပုဂ္ဂိုလ်တွေဖြစ်တဲ့အတွက်ယဟန်900ဖြစ်အာသောကုန်ကယဟန်900ဖြစ်သွားပြီ။ကဲတရားလဲဆုံးသွားပြီ။နာယီလဲရှိယောဂီတွေ။ဒါကြောင့်မိမိတို့ခန္ဓာပဲညာနဲ့ဘယ်ခန္ဓာဖြစ်ဘယ်ယုံနာဖြစ်သင်္ခါရတရားတွေမဟုတ်ပေါ်ပြီးပြန်ဖြည်းဖြည
ဒီနေ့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 ဒ
ပြာချမ်းမြေ့တာရှိနေကြပါသည်လို့လေးလေးနက်နက်မေတ္တာပို့ရေသူတော်လေးရပါသည်
ဒီတစ်ဆိုင်မှာဓမ္မလို့ဓမ္မပရိပါအကျင့်များဖြင့်မြတ်စွာဘုရားတရားနဲ့ပူဇော်ရတဲ့ဝိပဿနာကုသိုလ်ရအဖို့ဘာကဟု30ဒုမှာရှိကြကုန်သောလုံလပြေမှာတတ္တဝအများတို့အမြပေးဝေပြီးတကတာတုကိုတရားသိကြသော